တေႁဵတ်းႁိုဝ်ဢႃႈ။ မႄႈၶႂ်ႈလၢတ်ႈၼႆႉ မဵဝ်းၼႆႉ။ ဢိူဝ်ႈ ၼွင်ႉၵူၺ်းႁႃႉၼႆႉ။ တွၼ်ႈၼႆႉၼႃႇ ဢၼ်ၼၼ်ႉၶႃႈ ၼႆႉၼေႃႈ ၶႃႈၼႃႇ။ လဵဝ်ၵေႃႈၼႆႉ မိူၼ်ၵူႈပွၵ်ႈၶႃႈ မဵဝ်းၵေႃႈ ၶႃႈၶႂ်ႈလၢတ်ႈၼႆႉ မဵဝ်းၼႆႉၶႃႈ။ ၶႂ်ႈလၢတ်ႈသင်ၼႆႉ။ လဵဝ်ၼႆႉ ပေႃးဢမ်ႇႁၵ်ႉၶႃႈ ပဵၼ်ဝႆႉ ဢၼ်ၵူၼ်းႁၵ်ႉ ဢၼ်မႃးၸွမ်း ဢၼ်ပေႃႈႁဝ်းၶႃႈ။ ဢိူဝ်ႈ လူႇယိင်းၵျေႃႇႁႃႉလႄႈၼႆႉ။ ဢိူဝ်ႈ ၸႂ်ႈယူႇလႃႈ မႄႈၸႂ်ႈလႆႈဝူၼ်ႉဢၼ်ယွင်ႈႁဝ်း ဢိူဝ်ႈ ထၢမ် ဢိူဝ်ႈ မႄႈၸႂ်ႈယူႇ ယဵၼ်ၵႂႃႇလႄႈ မႄႈယူႇၵႂႃႇ ၸိူင်ႉၼၼ်လႄႈ။ ယႃႇႁႃႉ မႄႈလူႇၵေႃႈ ႁၵ်ႉသူႁဝ်း ဢဝ်သူမႃးၵေႃႈ ၸူမ်းႁဝ်းၵေႃႈ တွၼ်ႈၼႃႇ ၵေႃႉလူင်ႁဝ်း ဝႆႉတၢင်းမုၼ်ႁဝ်းဝႆႉ။ ဢိူဝ်ႈ ဢဝ်လုၵ်ႈၶီႇႁႃႉၼႆႉ ယေႃးၵေႃႈယေႃး ႁွင်ႉဢီးယိင်း ဢီး ဢဝ် ဢီး ဢဝ်မႆမႃး မႃးႁဝ်းပုင်ၶႄႇၼႆႉ ယွၵ်းၼမ်ၼႃႇၼႆႉ။ ဢိူဝ်ႈ ၵေႃႈလႆႈၵေႃႈႁဝ်း ဢိူဝ်ႈ ၵႂၢင်ႈမူတ်းၼႃႇၼႆႉ ဢိူဝ်ႈ ၼၼ်ႉလႄႈ။ ဢိူဝ်ႈ မၢင်ပွၵ်ႈ မၢင်ပွၵ်ႈ ႁဝ်းယႃႇဝႆႉငဝ်ႈၸိူဝ်းၼႆႉ မီးလႆႈၼမ်လႆႈၵႄႇဢိူဝ်ႈ။ မီးလႆႈသွင်ႇဢဝ်မႃးႁၼ် ဢၼ်ၼႃႇ ၶႃႈၶႂ်ႈပူၸႂ်ဢူဝ်း မၼ်းလႆႈၶႃႈ။ ဢိူဝ်ႈ မႃးၸၢင်ႈႁွင်ႉၸိူဝ်းၼႆႉ လႆႈပဵၼ်ၵၢၼ်ၵဝ်ၼႃႇ။ ၵႂႃႇမႃးႁူၶဝ်ႈၽၵ်းဢႃႈမႃး။ မၼ်းတူၺ်းၶဝ်ႈၽၵ်းဢႃႈ။ ၸွင်ႇတီႈၸႃႉဝႆႉလီငၢမ်းၼႃႇ ဢၢႆႈၶႅမ်ႉၼၼ်ႉ ဢိူဝ်ႈ ႁူႉၼႆႉၵေႃႈ ဢိူဝ်ႈ ၵႄႈၼႃႈ ႁူပွင်ႇၼမ်ၼႆႉ။ ဢိူဝ်ႈ ၼၼ်ႉ ပႃၶီႈယူႇသွင်တူဝ်ၼႃႇၼႃႇ ဢဝ်ၽၢင်ဢွၵ်ႇ ႁူပွင်ႇဢဝ်ပႅတ်ႈၼႃႇ။ ဢိူဝ်ႈ ၵႅၼ်ႇတူဝ် ၵႅၼ်ႇတူဝ် ယင်း ဢိူဝ်ႈ ပေႃး ပႆၼႃႇ ႁူၵေႃႈ ဢိူဝ်ႈ ၼႆႉၵေႃႈ ႁူယႂ်ႇၵျႃႉ။ မၼ်းလုၵ်ႉမႃးၼႆႉၼႃႇ။ ဢိူဝ်ႈ ၶဝ်မႃးၶႃႈ မႃးၶႃႈ။ ဢိူဝ်ႈ မၼ်းမႃးဢွၼ်ၼၼ်ႉၵေႃႈ ၶိုၼ်းၽႂ် လုၵ်ႉၵႂႃႇလဵၼ်ႈၼမ်ႉမၼ်း လုၵ်ႉၸူးၸႃႉမႃး။ တေၵႂႃႇမိူဝ်ႈၼႆႉႁႃႉ ၸူး။ ဢိူဝ်ႈ ၵႂႃႇမိူဝ်ႈၼႆႉ ဢိူဝ်ႈ ၵႂႃႇၵမ်းႁိုဝ်။ ဢိူဝ်ႈ ၵိၼ်ၶဝ်ႈလၢႆၵူႈလၢႆလဵဝ် ဢိူဝ်ႈ ၵႂႃႇဝႃႈၼႆ။ ၵႂႃႇဝႃႈၼႆၵႂႃႇ။ ဢိူဝ်ႈ ထိုင်ဝႆႉၸိူင်ႉၼႆ။ ၵိၼ်ႁႂ်ႈတဵမ်ၼင်ႇၼႆၼေႃႈ။ ဢေႃႈ ဢေႃႈ။ ႁိုဝ်လႃႇ ၸဝ်ႈၶုၼ်။ ဢူဝ်း တေလႆႈႁိုဝ်လႃႇ ၼၼ်ႉၼႃႇ။ ဝႃႈ ႁႃႉ ၼမ်ႉ ၼမ်ႉပႆႁၢင်ႈ ၼမ်ႉမႃးလႅင်လႅင်ၶုၼ်ႇၶုၼ်ႇၼေႃႈ မိူဝ်ႈၼႆႉ။ ဢူဝ်း မိူဝ်ႈၼႆႉ မိူဝ်ႈၼႆႉ ဢႃႈ ၶိုၼ်ႈဝႃႈ ၶိုၼ်ႈၵႄႈၶႂ်ႈႁူႉ။ ဢီႈဢႃႈ ဢၢႆႈၵေႃႉၼႆႉ ၸႂ်ႉပႂ်ႉႁိူၼ်းႁေႃၼႃႇ။ ဢေႃႈ ၸႂ်ႉပႂ်ႉႁိူၼ်း ဢိူဝ်ႈ လွင်ႈႁၢင်ႈၵႂႃႇပၢင်လႄႈ။ ႁႃႉ ႁႃႁဵတ်းၽႂ်ၶႃႈ။ မႄႈၼွႆႉၵေႃႈ ယူႇတၢင်းၶႃမၼ်းၼႃႇ။ ဢိူဝ်ႈ ႁႂ်ႈႁဵတ်းႁၢင်ႈလႄႈ။ မႄႈၼွႆႉ ယူႇတၢင်းႁူဝ်မၼ်းၼႃႇ။ ၶဝ်တေယူႇၵၢင်မၼ်းၵႂႃႇ။ ၶဝ်ၵၢင်မၼ်းၼႃႇ။ ဢိူဝ်ႈ ယူႇၵၢင်မၼ်းၼႃႇ။ ဢိူဝ်ႈ တီႈတႄႉၼေႃႈ။ ၼႆႉ ၼႆႉ ႁဝ်းၼင်ႈၼႆႉ ၼႆႉ။ ဢိူဝ်ႈ ၼႆႉ ဢိူဝ်ႈ ၼႆႉ ႁူၼႆႉ ႁူၼႆႉ။ လႆႈယူႇ လႆႈယူႇ။ ၶဝ်မေႃဝႃႈ ႁႂ်ႈၵူႈႁဵတ်းၵေႃႈဝႃႈဢႃႈ။ ၸိုင်ႈဝႃႈၼႃႇ ႁဝ်းလူဝ်ႇၵိၼ်ၼႃႇၼႃႇ ႁဝ်းလူဝ်ႇဝၢၼ်ၼႃႇၼႃႇ။ လုၵ်ႈပႃးမႃးၽၢႆႇၵၼ်ၼၼ်ႉၵေႃႈ ၶႃႈႁၢင်ႈၵေႃႈ လူဝ်ႇမႃးၽၢႆႇဢၼ်ၵွၼ်ႇၼႃႇ။ ဢဝ်လႄႈ ၸိုင်ဢဝ်လႃႈ ဢဝ် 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 ၵေႃႈလူဝ်ႇတၵ်ႉၵွၼ်ႇၼႃႇ။ ဢီးႁူဝ်ဢွၵ်ႇဢႃႈ။ ယႃႇ မႄႈလူင်ဢီး။ ဢဝ်ပႆတၢၼ်ႇၼႃႇ ဢိူဝ်ႈ။ ၵေႃႈ ၸႂ်ႉၵိုတ်းၼႃႇ သူၵိုတ်းၼႃႇ။ ဝႃႈၵူၼ်းၼႆႉ ႁၼ်ပႃၶီႈၵႂႃႇလႄႈ။ ဢဝ်ၼႆႉၼေႃႈ ၵေႃႈႁႂ်ႈတၢင်ႇဝႆႉႁႃႉ။ ဢိူဝ်ႈ မႄႈၼၢႆး ဢွင်ႇဢႅင်ႇ ယႃႇၼႆႉၵေႃႈ ဢိူဝ်ႈ ပႆႁူၺ်ႈလီၼေႃႈ။ ဢေး ယႃႇၶႃႈ ဢေးၵေႃႈ မႃးလႄႈၵေႃႈ မုၵ်ႉလွတ်ႈၶဝ်ၵေႃႈၼႃႇ ဢႃႈ ဝႃႈၼႃႇ။ ဢိူဝ်ႈ ဝၢၼ်ၵၼ်ၼႃႇယဝ်ႉ။ ဢိူဝ်ႈ မႃးလႃႈ သူ။ ဢဝ် ဢူဝ်ႈ ၶိုၼ်ႈလူင်းၵေႃႈမေႃႈ။ ၶိုၼ်ႈယဝ်ႉ တႃလူင်ယဝ်ႉ။ ယဝ်ႉ ယဝ်ႉၼႆႁိုဝ်။ ဢႃႈ ၶိုၼ်ႈၼပ်ႉပႂ်ႉဝႆႉ။ ဢဝ် ပႂ်ႉဢဝ်ၼႆႉ။ ၶတ်းႁူဝ် ႁူဝ်မၼ်းလီၵႂႃႇ ၼႆႉႁေႃႈ။ ၼႆႉ ၼႆႉ ၼႆႉ။ ဢိူဝ်ႈ လႆႈ လႆႈ လႆႈၼႃႇ။ လႆႈ လႆႈ။ ဢဝ်ၵႂၢင်ၼၼ်ႉလႄႈ ၵႂၢင်ၼၼ်ႉလႄႈ။ ဢေႃႈ ၸႂ်ႈၵႂၢင်ၼၼ်ႉလႄႈ။ လႃႇ ပီႈၼွင်ႉဝႃႈ ဝၼ်းလႂ်ဝၼ်းလႂ်ၵေႃႈမႃး။ ၼႆႉ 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 မႃးလႄႈ ၼႆႉ ပႃႁပ်ႉၼေႃႈ။ မႃးလႄႈ မႃးလႄႈ ပႃႈ။ ဢီႈသင်ဢႃႈ ဢီႈသင်ဢႃႈ မႄႈ။ မႃးၶႃႈလႄႈ မႄႈဢိူၺ်း။ မႃးႁပ်ႉမႄႈၶႃႈ။ ဢူဝ်း ၼႃႈ ၶႃႈ တေမႃးၵႆႉၶႃႈ မႄႈၼႆႉ။ ယိင်း ယိင်းမွင်းမႄႈၼႃႇႁႃႉ။ မွင်းၶႃႈ မႄႈၵေႃႈ။ မႃးၶႃႈ မႄႈၵေႃႈ ၶႃႈ မႄႈ။ ဢူၺ်း ၸိူင်ႉၼႆၵေႃႈ ၶႃႈလႆႈမႃး။ ဢူၺ်း ႁႃႉ မႄႈၶႃႈၼႃႇ။ မၼ်းတေမႃးဢေႃႈ။ မိူဝ်ႈလႂ်ၶႃႈ တေမႃး။ ဢိူဝ်ႈ ၶိုၼ်းဝႃႈ မၼ်းတေမႃးၼႆလႄႈ မၼ်းထၢမ်ပၼ်ႁႃႉ တေမႃးဢေႃႈ။ ဢေႃႈ မႄႈဝႃႈ ၵႃႈမီးၵႃႈလႂ်ၵေႃႈ ဢမ်ႇႁူႉဢႃႈ။ ပိူၼ်ႈတၢႆတူၵ်းၼမ်ႉႁေ ၵေႃႈမႃးၸႂ်ၵေႃႈမီး။ လဵဝ်ၸူဝ်ႈၵေႃႈၼႆႉ လႆႈမေးၼွႆႉမႃးၼႆႉ ၼိပ်ႉၸႃႉၵေႃႈ ၼိပ်ႉၸႃႉၶႃႈ ၸူဝ်ႈၶႃႈ ၵူႈဝၼ်းၵူႈဝၼ်း။ လႆႈသၵ်းၽူၺ်ၼႆႉ ၵူႈဝၼ်းၵူႈဝၼ်းၼႆႉၼေႃႈ။ ဢေႃႈ လုၵ်ႈယိင်းဢိူၺ်း လုၵ်ႈယိင်းဢိူၺ်း ဢၼ်ၼႆႉထႅင်ႈၵေႃႈ လုၵ်ႈယိင်း မႄႈမီးၼႆႉ လုၵ်ႈယိင်းဢိူၺ်း ႁႃႉ လုၵ်ႈယိင်း လုၵ်ႈယိင်း မႃးႁဵတ်းသင်ၵေႃႈ။ ဢူဝ်း သဵင်သမ်ႉမိူၼ်မႄႈၼႃႇ တူဝ်သမ်ႉပဵၼ်တဝ်ႇ ဢမ်ႇၸႂ်ႈမႄႈၶႃႈယူႇ ၺႃးမႄႈ ဢမ်ႇၸႂ်ႈမႄႈတဝ်ႇၶႃႈ။ ၸႂ်ႈဢိူဝ်ႈ လုၵ်ႈယိင်းဢိူၺ်း ပေႃးလုၵ်ႈယိင်းၵေႃႈ ဢမ်ႇယုမ်ႇပေႃးၼႆ ဝၢႆႇၵႂႃႇတၢင်းၼၼ်ႉၼႄႇ မႄႈ။ မႄႈ။ ဢေႃႈ လုၵ်ႈယိင်း မႄႈၼႆႉပဵၼ်ၽူႈတဝ်ႇၼေႃႈ။ တဝ်ႇၶမ်းၼေႃႈ ပဵၼ်လုၵ်ႈယိင်း ပဵၼ်မႄႈလုၵ်ႈယိင်းၵေႃႈၼေႃႈ မႄႈၼႃႇ လုၵ်ႈယိင်းၵေႃႈ ႁဵတ်းယူႇႁဵတ်းၵိၼ်ၼႃႇ မႄႈဢိူၺ်း တေႃႈလဵဝ်။ ဢူၺ်း ၶႃႈ ၶႃႈမႄႈ။ ဢေႈ ၸိူင်ႉႁိုဝ်လႃႇ မႄႈဢိူၺ်း လုၵ်ႈယိင်းဢိူၺ်း လုၵ်ႈၶႃႈတႄႉၼေႃႈ လုၵ်ႈယိင်းၵေႃႈၼေႃႈ မီးဢူႈၼႆႉၵေႃႈ ဢူႈဢမ်ႇဢဝ်မေးၼွႆႉမေးၼၢင်းႁေ သမ်ႉၼိပ်ႉၸႃႉၶႃႈ မႄႈလုၵ်ႈ တုၵ်ႉၶဝႃႈ တုၵ်ႉၶၼေႃႈ လုၵ်ႈယိင်းဢိူၺ်း။ မႄႈတေၶိုၼ်းမိူဝ်း ဢေႃႈ လုၵ်ႈယိင်း မႄႈတေလၢႆႈၶေႃးပၼ်လုၵ်ႈယိင်းၵဝ်ၼေႃႈ မႄႈၼေႃႈ။ မႃး မႄႈႁၢင်ႈၶိုၼ်းပၼ်လုၵ်ႈယိင်းၵဝ် ၵေႃႈၵႂႃႇထိုင်မႄႈဝႃႈၼႆ မႃးၸႃႉၵၼ်ၼႆၼႃႇ မႄႈၼႃႇ။ ဢေႃႈ လုၵ်ႈယိင်းၵဝ်ၼႆႉ တေလႆႈတုၵ်ႉၶၼႃႇလႄႈ ၵွပ်ႈပိူဝ်ႈလုၵ်ႈယိင်းၵဝ်ၼႆႉ တုၵ်ႉၶတႄႉၶႃႈ။ မီးမႄႈတင်းတုၵ်ႉၶလူး လုၵ်ႈယိင်းၵဝ်ၼႆႉ ဢူႈၵေႃႈၼိပ်ႉၸၢၵ်ႈၼႆႉ ပေႃးၸႃႉထိုင်မႄႈဝႃႈၼႆ မႄႈမီးယူႇတိုၼ်းၼႆႉသေႇသေႇၼႃႇ ၸင်ႇၵွႆႈမႃးၸႂ်ႉမႄႈၵႃႈတီႈၼႆႈၼႃႇ လုၵ်ႈယိင်းဢိူၺ်းၼႃႇ။ ဢေႃႈ မိူဝ်ႈလႃႈမႄႈၵေႃႈ ဢူႈသူပေႃႉမႃး ဢူႈသူႁႅမ်မႃး မႄႈတေ ပႂ်ႉထႃႈ မႄႈတေယူႇၵႃႈၼႆႈလႄႈၼႃႇ။ လုၵ်ႈယိင်းတေမိူဝ်းၵၼ်ၶႃႈမႄႈ။ ပႃးၼႆႉ မဵၼ်မူတ်းဢႃႈ။ တေသႂ်ႇၽူၼ်ၼႆႉ။ ၽူၼ်မႃးၵေႃႈ တေလႆႈၵႂႃႇ၊ ၽူၼ်မႃးၵေႃႈ တေလႆႈၵႂႃႇ သူႁူႉ။ ၵႂႃႇလႄႈၵႂႃႇ။ ၶႅၼ်းၼႃႇၶႃႈ ၽူၼ်သူ ၶႅၼ်းမူတ်းဢႃႈၶႃႈ မူတ်းဢႃႈ။ ဢၢႆႈၼႃႇ။ ဢေႃႈ။ ပႆႇဝၼ်းၼႆႉ မၼ်းၼႃႇ ၵႃႈယႄႈၼႆႉ ၶႃႈပေႃးတေလႆႈၵႂႃႇၼၼ်ႉၼႆႉ။ မၼ်းလႆႈၵႂႃႇၵႂႃႇၼႃႇ။ ဢၼ်ၶဝ်လႆႈယဵတ်းၶႃႈၼႆႉ ၼႆႉ ၵေႃႈဝၢင်းလႆႈၵေႃႈ ၵေႃႈၶူးလႃႈ။ ၼင်ႇၼၼ်ဢႃႈ ႁၢမ်ႈႁၼ်သူၶႂ်ႈႁူႉ။ ဝၢင်းလႆႈပုၼ်ႉၼၼ်ႉ။ ယၢမ်းၶွၼ်ႉထႅဝ်ၼႆႉ လႄႈၵေႃႈလႆႈတႄႉ။ ဢူဝ်ႈ ၶၼ်မၼ်းၵႂႃႇ ဢူဝ်ႈ ဝၢင်းမႃးလႄႈ ဢူဝ်ႈ မႅဝ်းၵႂႃႇၵၼ်ၼႆႉ မႃးယၢမ်းၵေႃႈ ဢဝ်ႁဵတ်းဝႆႉ ၵဵဝ်ႇၵပ်းတင်းဝႆႉၶႃႈ။ ဢူဝ်ႈ ၽူၼ်လီဝၢၼ်ႇၵူၼ်းၸေႈၼႃႇ ၶီႈၼႆႉၵေႃႈ တူၺ်းလႃႈ ၽၢႆႇၵူၼ်းၼမ်ၶိုၼ်ႈၼေႃႈ ဢွၼ်ယၢဝ်းၵႂႃႇလႃႈ။ ဢႃႈ မႃး မိူၼ်ၵၼ်ဝႆႉၼေႃႈ။ ဢေႃႈ မႃး မႃး။ ဢိုမ်း တိုၵ်ႉလႄႈ ႁိုဝ်ႁႃႉၼႆႁႃႉ။ ၵိၼ်ၸႂ်ဢိူဝ်ႈ။ ၵႂႃႇ မႂ်းတူၺ်းဝႆႉ ႁိူၼ်းလီလီၼေႃႈ။ ႁဵတ်းၵၢၼ်ႁႂ်ႈၶႅမ်ႉလႅပ်ႈဝႆႉ။ တၢင်းလႃႇ သူဝႃႈ ၶႃႈၵႂႃႇၵေႃႈ လူဝ်ႇၵႂႃႇ။ ၸႂ်ႈၵေႃႈ ႁႃမႃးပုၼ်ႉၼၼ်ႉ။ တီႈလႂ်။ ဢေႃႈ တီႈလႂ်။ ၵႂႃႇလႄႈ တၢင်းၼႂ်ဢႃႈ ၼႂ်ၼႆႉ။ ၶွင်ပႆၼႆႉ ၶွင်ပႆ ၶွင်လႂ်ႁႃႉ။ သူႁၼ်ၼႃႇ လုၵ်ႈယိင်းသူလႄႈ ၵလိူဝ်ႇၵလိူဝ်ႇလူင်းမႃးၼႆႉ။ မႃးၵေႃႈလႆႈမႃးၵေႃႈ။ မႄႈလူင်းၵေႃႈဢိတ်းဢႃႈ။ ႁႃႉ။ မႃးလႄႈမႃး မႃးလႄႈလူး။ သူႁၼ်မၢင်ဢႃႈ။ မႃးၵႂႃႇလႄႈ။ ဢူဝ်ႈ မႃးသင်ၶႂ်ႈ ၸႅၵ်ႇပိူင်ႈဝႆႉၼႆႉ လၵ်းလၵ်း။ ဢူဝ်ႈ မၼ်းၵေႃႈဢမ်ႇၸႂ်ႈဢၼ်ၼႆႉ မႃးၵႂႃႇၵႃႈလႂ်မႃးၼိုင်ႈၶူမ်းဢႃႈ။ တႆးၵေႃႉပၼ်ၶႃႈမႄႈ။ တႆးၵေႃႉမၼ်းၵေႃႈမီးၶူမ်းႁဵတ်းၼႆ ၶူဝ်းႁၢင်ႈလီဢၼ်ၸိူဝ်းၼႆႉ။ ပဵၼ်ၼႆၵေႃႈ ၶႂ်ႈဢဵၼ်ၸူး ဢဵၼ်ၸူး ၶႂ်ႈမီးၽူဝ်ႁႃႉ။ ၸူးႁႂ်ႈပၼ်ႁႃႉတဝႃႈ။ ႁႃႉ။ လုၵ်ႈယိင်းမီးၸူႉၶႃႈဢူႈ။ မီးၸူႉမၼ်းၵေႃႈ ဢဝ်ၵႃႈလႂ်မႃးၼိုင်ႈႁႃႉ ဢီႈၼႆႉ သူမႃးထႅင်ႈႁႃႉ ႁႃႉ လုၵ်ႈယိင်းသူၼႆႉ။ မၼ်းလၢတ်ႈၵဝ်လီလီလူး၊ မၼ်းလၢတ်ႈၵဝ်လူး။ လၢတ်ႈဢီႈၼႆႉ။ ႁႃႉ ၵႂၢမ်းႁဝ်းလၢတ်ႈ ၵႂၢမ်းႁဝ်းလၢတ်ႈ မၼ်းလၢတ်ႈ လၢတ်ႈ ႁႃႉ လၢတ်ႈႁႃႉ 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 လၢတ်ႈ လၢတ်ႈႁႃႉ မၼ်းလၢတ်ႈႁႃႉ ႁႃႉ မၼ်းလၢတ်ႈႁႃႉ မၼ်းလၢတ်ႈႁႃႉ မၼ်းလၢတ်ႈႁႃႉၼႆႉ။ တွင်းဝၢၼ်ၶႃႈဢူႈဢိူၺ်း။ ႁႃႉ။ လုၵ်ႈယိင်းတေလၢတ်ႈၶႃႈလႄႈ။ လၢတ်ႈ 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 ၵူၺ်းလၢတ်ႈ ၵူၺ်းဢဝ်ၸႂ်ၼိုင်ႈပႆႇၵေႃႈမႃး။ မႄႈၶႃႈတၢႆပဵၼ်ၵဝ်ႇ လၢႆၶူဝ်းဝၢၼ်လုၵ်ႈယိင်းၶႃႈ။ ႁိုမ်။ ထႅင်ႈၵေႃႈလႆႈ ထႅင်ႈၵေႃႈ။ မႄႈသူတၢႆပဵၼ်ၵဝ်ႇ။ ဢေႃႈ။ လၢႆၶူဝ်းဝၢၼ်မႃး။ မၼ်းၼႆႉ မၼ်းလုၵ်ႉမႃးလၢတ်ႈတီႈလႂ်ဝႃႈ။ ယဝ်ႉ တီႈမၼ်းဝူၼ်ႉလၢတ်ႈၼႃႇ။ သတေႉၶႃႈဢူႈဢိူၺ်း လုၵ်ႈယိင်းလႅၼ်ၶႃႈ။ ႁဵတ်းလႅၼ်ဝႃႈ။ ၸူးၸူး မႂ်းပၼ်ႁိုဝ် ႁိုဝ်ၵေႃႈလႆႈ။ လုၵ်ႈယိင်းလႅၼ်ၶႃႈဢူႈဢိူၺ်း။ ယဝ်ႉ တၵ်းၵေႃႈ လုၵ်ႈၵႂႃႇၵၢပ်ႈႁႄႉၵွၼ်ႇ ၸူင်ႈၵေႃႈ ၶိုၼ်းမႃးထၢမ်မႂ်း မႂ်းတၢႆႁႂ်ႈၼႆႉ မႂ်းၵႂႃႇလႂ်ၼေႃႈ။ ဢေႃႈ တၢႆမႂ်းဝႃႈ ၵႂႃႇလႂ်ၵႂႃႇလီ ၵႂႃႇၶိုၼ်းၼႃႇ။ တၢႆၸူးမႂ်းၼႃႇ။ လပ်း ၸူးမႂ်းၼႃႇ။ ႁူဝ်ၵၢၼ်ၼႆႉ ဝႃႈလုတ်ႈလႄႈ လႆႈၶၢႆလီယူႇမိူဝ်ႈၼႆႉ။ ဢူဝ်ႈ။ ဢႃႈ ၼၼ်ႉလႄႈ မိူဝ်ႈၼႆႉ ႁဝ်းတိုၵ်ႉၶၢႆၼမ်ႉမၢၵ်ႇၶႅမ်ႉဝႆႉၼႃႇ။ ၸၢင်ႈသူၶိုၼ်းၵႂႃႇၼႆႁႃႉ။ ဢေႃႈ ႁဝ်းလႆႈၵႂႃႇ။ ဢူဝ်ႈ ၵူဝ်ၸၢင်ႈတိုၵ်ႉယမ်ႇမူႇလႄႈ ထႃႈၵႂႃႇမႃးၵူၺ်း။ ဢိူဝ်ႈ ၽူႈလႃႈ ၼၼ်ႉလႄႈ လွၵ်းလၢႆးမၼ်း ဢိူဝ်ႈ ႁဝ်းလႆႈၼွၼ်းၶိုၼ်းၼႃႇ မိူဝ်ႈၼႆႉ။ လႆႈၼွၼ်းၶိုၼ်း။ ႁဝ်းလႆႈၼွၼ်းၶိုၼ်း။ တေပႃးၵေႃႈ ၶဝ်ႈၽၵ်းႁေ ပိူၼ်ႈၼၼ်ႉ။ ဢိူဝ်ႈ လူဝ်ႇပႃး ဢိူဝ်ႈ ပႃးႁိုဝ်လႆႈၵေႃႈလႃႈ။ ၵႂႃႇမိူဝ်ႈလဵဝ်ၼႆႉၼေႃႈ။ ၵႂႃႇမိူဝ်ႈလဵဝ်။ ဢူၺ်း ႁၢင်ႈၶႅမ်ႉမႃးၼႃႇ။ တူဝ်ဢဝ်မႃးမၼ်းၼႃႇ။ ဢိူဝ်ႈ လႆႈဢဝ်ၶဝ်ႈၵပ်းမၢၼ်ႈၵူၺ်း။ ဢၢႆႈလုၼ်ႇသွင်ၵေႃႉၵေႃႈ ႁႂ်ႈၵႂႃႇလႄႈ။ ၶဝ်ႈမႃးဝႆႉလႄႈ။ ဢိူဝ်ႈ ၸွၵ်းဢႃႈ။ ၸွၵ်းဢႃႈ။ ၼေႃႈ ၵူဝ်ၼႆႉ။ ယၢင်ႇၵေႃႈ သူႁၢင်ႈႁဝ်းမိူဝ်ႈၵႆႈ။ လုၼ်ႇသွင်ၵေႃႉၼၼ်ႉဢေႃႈ။ ဢေႃႈ ၸိၵ်းၶႃႈ ၸိၵ်းၶႃႈ။ ၶႃႈတေဢၢပ်ႇၼမ်ႉဢူႈ။ ဢဝ် ဢၢပ်ႇၼမ်ႉ။ ဢိူဝ်ႈ လဵဝ်လႄႈ။ ႁႂ်ႈလႆႈလိုမ်းၸႂ်တၢင်းႁိူၼ်းၼၼ်ႉၼႃႇ။ ဢိူဝ်ႈ သူတႄႉၶႃႈ။ ၶဝ်လႆႈၵႂႃႇၵၼ်ၼႃႇ။ ဢိူဝ်ႈ ၵႂႃႇလူၺ်ႈ။ မႃးမႄႈၵေႃႈၶဝ်ၼႆႉ ဢဝ်တၢႆဢဝ်ၵေႃႈ ဢမ်ႇယဝ်ႉ တိုၵ်ႉပဵၼ်တဝ်ႈၶႃႈၼႆႉ မႃးလုမ်းလႃးလုၵ်ႈ ၸႂ်ၼႆႉ တိုၼ်းၵႄႈၼႃႇ။ ၼႆႉၵေႃႈ ၶႂ်ႈပဵၼ်ႁိုဝ်ပဵၼ် ၵေႃႈလႆႈဢဝ်ငိုၼ်းၼႃႇ မွၼ်းပူႇသလႃႇဢေႈ ၶႅၼ်းတီႈမၼ်းထႅင်ႈ။ လုင်းသြႃႇဢၢင်းၵွင် ယူႇႁိူၼ်းၶႃႈၼႆႉ။ ဢိူဝ်ႈ မီးယူႇ မႃးလႄႈ မႃးလႄႈ။ ဢေႃႈ ၶႃႈယူႇဝႃႈ မီးႁိူၼ်းယဵၼ်သီႇသီႇၶႃႈ။ မီးယူႇ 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 ၽီႈၵေႃႈ ၼၢႆးၵေႇ။ ဢူဝ်ႈ ၶႂ်ႈမႃးဢႃးၵူဝ်း ယႂ်ႇယႂ်ႇၼမ်ၼမ်ၶႃႈ။ လုင်းၵေႇ ဢူဝ်ႈ ဢေႃႈ ၸႃႉဢႃးဢူဝ်ႈ လွင်ႈဢႃးၵူဝ်းၼႆႉ ယၢမ်ႈမႃး မီးတၢင်းလူဝ်ႇၸိူင်ႉႁိုဝ်လႃႇၼႃႇ။ လူဝ်ႇၼႅၼ်ႈၼႅၼ်ႈၶႃႈ။ ဢႃး ၼေႃႈ ဝႃႈ ဢူႈၸႃႉ ဢႃး ပဵၼ်ဢႃးၵူဝ်းၵူၺ်းၶႃႈၼေႃႈ။ ၸႂ်ႈတႄႉ ၸႂ်ႈတႄႉ။ ၶႃႈၶဝ်လူဝ်ႇၼႆၶႃႈဢိူဝ်ႈ။ မႄႈၵေႃႈ ၶဝ်မႄႈလူင်ၶႃႈ။ ဢေႃႈ။ ဢဝ်တၢႆဢဝ်ၵေႃႈ ယဝ်ႉၶႃႈ။ ၵႂႃႇပဵၼ်တဝ်ႇႁႂ်ႈတိုၵ်ႉမီးယူႇတင်းၼွင်တင်းၽၢႆ ဢွၵ်ႇမၢၼ်ႈႁဝ်းဢႃႈ ၼႆ လုင်းသြႃႇၶႂ်ႈႁူႉ။ ဢေႃႈ။ ၵေႃႈလႆႈၶႃႈ လွင်ႈ ၸိၼ်ႇၸႃႇ တိုၵ်ႉႁိုဝ်ၵေႃႈ ပွင်ႇလႆႈ ပေႃးၽူဝ်ၶႃႈ ၶဝ်မႃးၶႃႈ တေႁဵတ်းၵဵင်ႈပဵၼ်ၶႃႈ။ ၶႂ်ႈၵိၼ်ၼိူဝ်ႉမၼ်းထႅင်ႈၶႃႈ။ ပေႃးဝႃႈၸိူင်ႉၼၼ်တႄႉ ဢမ်ႇယၢပ်ႇၼႃႇ။ ဢေႃႈ။ လႄႈၵေႃႈ မဵဝ်းၼၼ်ႉ မၼ်းလူဝ်ႇလႆႈ ၽူႈသူပ်းၽူႈၵႂၢမ်းၵၼ် ၸႂ်ႈၼႆၼႃႇ။ ၸႂ်ႈၶႃႈ ၵေႃႈၶႃႈ မႃးလၢတ်ႈ တွင်းလုင်းသြႃႇ တေႁူႉၶႃႈၼႄႇ။ ဢူဝ်ႇၶေႇ ဢူဝ်ႇၶေႇ။ ၶႃႈၵေႃႈ ၸွင်ႇဝႃႈ ၶတ်းၸႂ်မႃးၶႃႈၼႆႉ ၽူဝ်ၶႃႈတေမႃးမွၵ်ႇမိူဝ်းၶႃႈ မိူဝ်ႈလုင်းသြႃႇ လူဝ်ႇတၵ်ႉသၵ်ႉတူၺ်းၶႃႈၼေႃႈ။ ၼႆႉ တမ်းၸႂ်ၶႃႈ။ ၵေႃႈလႆႈၵိၼ်ၼိူဝ်ႉတဝ်ႇၼႆႉ တေတၢႆမၢၼ်ႇထၢင်ႇၶႃႈ ဝႃႈၼႆၶႃႈဝႃႈ။ ဢိူဝ်ႈ ဢိူဝ်ႈ။ ဢေႃႈ ၶႃႈၵေႃႈလႆႈၵဵင်ႈပဵၼ်ဝႆႉတီႈႁိူၼ်းၶႃႈ။ ဢိူဝ်ႈ ပုၼ်ႈၽွၼ်းၼႃႇ။ ဢေႃႈ ၵေႃႈၼၼ်ႉတႄႉၼႃႇ ႁႃလႆႈၶိုင်ဝႆႉၵႂႃႇၼၼ်ႉတႄႉ။ ဢေႃႈ မၼ်းလႆႈၸႂ်သင်လၢႆၵေႇ။ ဢေႃႈ တမ်းၸႂ်လီလီလႃႈ။ ၼႆႉတႄႉ ၶဝ် လူႇၵႃႈၶဝ်မုၼ်းၶဝ်ပွင်ၶႃႈ။ ဢေႃႈ ဢိူဝ်ႈ လီဢႃႈ လီဢႃႈ ၸူမ်းဢႃႈ ၸူမ်းဢႃႈ ၼၼ်ႉတႄႉ ၽၢႆႇၼႆႉမၼ်းမႃးၼႃႇၼႃႇ။ ဢေႃႈ ၶႃႈလႆႈၵေႃႈ ၽႅၼ်ၵၢၼ်ၵႂႃႇၼၼ်ႉတႄႉ။ ဢေႃႈ ၶႃႈ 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 ၶႃႈ။ ဢိူဝ်ႈ လီဢႃႈ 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 လီဢႃႈ။ ဢဝ် ၸူမ်းလူင်ၸူမ်းလၢင်ၶႃႈ။ ၼႆႉတႄႉ မၼ်းပဵၼ်ပုၼ်ႈၽွၼ်းႁဝ်းလူးလႄႈ ႁၢပ်ႇႁၢပ်ႇဢဝ်ၼႃႈၵၢၼ်မၼ်းပဵၼ်။ ဢေႃႈ ဢေႃႈ ၶႃႈၵေႃႈ တေမိူဝ်းၵမ်းလဵဝ်ၵွၼ်ႇၶႃႈ။ ၵိၼ်ၵမ်းလဵဝ်ၵွၼ်ႇ ၵိၼ်ၼမ်ႉ ၵိၼ်ၶဝ်ႈၼႃႇ။ ၵိၼ်ၶႃႈ ၵိၼ်ၶႃႈ။ ၵူၼ်းၼႆႉ ဢိတ်းၼႃႇ ဢူဝ်ႈ ၶႃႈ ဢိူဝ်ႈ လီယဝ်ႉ လီယဝ်ႉ လႆႈ လႆႈ မိူဝ်းလဵဝ်ၶႃႈ။ လႆႈ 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 လႆႈ။ ဢိူဝ်ႈ ၵူဝ်ၶဝ်မွင်း ၵူဝ်ၵူၼ်းၵူႈၵေႃႉ လီၶႃႈၼေႃႈ။ လႆႈ ၸဝ်ႈဢႃႈ လႆႈ ဢႃႈ ၵူဝ်ယဵၼ်ၼမ်ၶႃႈ။ ဢိူဝ်ႈ လႆႈ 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 ၶႃႈ လႆႈ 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 ၵႄႇ။ ၶိင်းလူင်ၼႆႉ ဢၵျၢမ်ႇၵေႃႈလႆႈဢွင်ႇဢႃႈ ၵမ်းၼႆႉ ၶီႈလဵၵ်ႉၵေႃႈ ဢမ်ႇပဵၼ်သင်ႁႂ်ႈဢိတ်း ဢႅၼ်ႇဢႅၼ်ႇ ပေႃးလုၵ်ႉ ပေႃးလုၵ်ႉဢွင်ႇၵႂႃႇ။ ဢူဝ်ႈ လုင်းသႅင် မီးဝၼ်းၶႃႈၼေႃႈ။ ဢိူဝ်ႈ ၶီႈၼႆႉ ပဵၼ်တၢင်းႁိူဝ်ႈတၢင်းၼူၼ်ႉလူင်းမႃးၼႃႇ ႁူဝ်ႁဝ်းႁူဝ်ႁိင်မႃးႁိုဝ်ဢႃႈ။ ၵူမ်ႈၼၼ်ႉ လုင်းသႅင်ၶဝ်ၼႃႇ။ ၵႂႃႇလႄႈ မိူဝ်ႈၼႆႉၼႃႇ။ ဢေႃႈ။ မိူဝ်ႈၼႆႉ ၺႃးဝၼ်းယူႇႁိူၼ်းၼႃႇ မိူဝ်ႈၼႆႉ။ ဢေႃႈ ၸူမ်း ၸူမ်း။ လႆႈ ၵူမ်ႈၼၼ်ႉ လုင်းသႅင်ၶဝ်ၼႃႇ။ ဢလူဝ်း ဢူၺ်း ၸဝ်ႈ ဢူၺ်း ၸဝ်ႈ ၵိၼ်ၼမ်ႉႁေလႄႈ ၵိၼ်ၼမ်ႉႁေလႄႈ။ ဢေႃႈ ဢလူဝ်း ၸူမ်းလႄႈၶႃႈၼေႃႈ။ ၼေႃႈ ဢၼ်ၼႆႉ ႁဵတ်းႁႃလူင်းဢႃႈ လူင်းပဵၼ်ဢၼ်ၼႆႉၼႆႉ ထၢႆႇဢွၵ်ႇမႃးၼႆႉ။ လုင်းသႅင်။ ၼၢႆးလူင်ၶႃႈ ၼၢႆးလူင်ၶႃႈ ၵူၺ်းၵၼ်ၼႆႉ ႁၢင်ႈၶႅမ်ႉလႅပ်ႈ ပဵၼ်သင်။ ဢိူဝ်ႈ မၼ်းမႃးသမ်ႉ ၵိုင်ႉၵၢင်ႉဢဝ်ၼၢဝ်ၼိုင်ႈၵႂႃႇ ႁႂ်ႈလူင်းပဵၼ်ႁွင်ႈ လူင်းၵႂႃႇႁူႉၶႃႈၼႆႉ။ ဢေႃႈ။ မၼ်းမႃး ၵူႈ လႆႈ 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 လႆႈၵႂႃႇ။ ၵိုင်ႉၵၢင်ႉဢဝ်ပိုၼ်းၵႂႃႇၶႃႈၼေႃႈ။ မၼ်းတိုၵ်ႉႁႃပဵၼ်မိူဝ်ႈဝႃးၶႃႈၼႆၼႆႉ။ ဢေႃႈ ၶႃႈ။ ဢေႃႈ လႆႈၵႂႃႇ။ မၼ်းတိုၵ်ႉ လႆႈၵႂႃႇၼႆတႄႉ။ ယႃႇမႆႈၸႂ် ယႃႇမႆႈၸႂ် ဢမ်ႇတၢႆပဵၼ်ၼၼ်ၼႃႇ ဢမ်ႇတၢႆပဵၼ်ၼၼ်ၼၼ်ႉၼႃႇ။ တေႃႇပၼ်ဝႆႉၶႃႈသြႃႇ။ လႆႈဝႆႉ လႆႈဝႆႉ လႆႈဝႆႉ။ ဢေႃႈ လႆႈၶႃႈ ပႆႇၼေႃႈ သြႃႇဢႃႈ။ ၼႆႉ ၶႂ်ႈၶိုၵ်ႉဝႆႉၼႆမႃး မႃးၸဵၼ်တႃႇတူၺ်းၼႆတႄႉ။ ယဝ်ႉ ပဵၼ်ႁိုဝ်လူင်ၼၼ်ႉၵေႃႈလႃႈ သြႃႇ။ တရိင်ႇတြႃး။ ဢေႃႈ။ သတ်ႉတႃႉ သႂ်ႇၸွမ်းၵၼ် ပေႃးၼႆတႄႉ။ ဢေႃႈ။ ဢတ်ႉထပိၼ်ႇၸ မရၼမႁႃႇမျႃႇ။ ဢေႃႈ လုင်းတၢႆၶႃႈ ဝၼ်းၼၼ်ႉ မီးၶဝ်တၢႆၶႃႈယဝ်ႉ။ ၼႆတႄႉ တေဝႃႈ ဢမ်ႇလၢတ်ႈၼႆၵေႃႈ သမ်ႉတၢႆႁိုဝ်ၼႃႇ။ ဢေႃႈ ဢေႃႈ။ ၸႃႉမၼ်းသမ်ႉဢွၵ်ႇမႃး။ ဢေႃႈ ဢေႃႈ။ ၸွမ်းၼင်ႇၼႂ်းဢၼ်ၶူးလူင်ဝႃႈမႃးတႄႉ ႁူႉတႄႉ ဢမ်ႇၶႂ်ႈဝႃႈ မဵဝ်းၼႆႉၼႃႇ။ ဢေႃႈ။ ႁဝ်းၵေႃႈ ယူႇလူၺ်ႈသိၼ် ၵိၼ်လူၺ်ႈထမ်းၼၼ်ႉၵေႃႈ ႁဝ်းဢမ်ႇၶႂ်ႈဝႃႈ။ ဢေႃႈ။ ၵူၺ်းၵႃႈၼႆတႄႉ သင်ၸိူဝ်ႉလႆႈၵိၼ် တူဝ်ၼႃႈႁၢမ်ႈလၢႆးလၢႆး လိူင်လိူင်ၼၼ်ႉ တေလီဢေႃႈ သင်ၸိူဝ်ႉႁဝ်းဝႃႈ တေဝႃႈၼႃႇ။ ဢေႃႈ ပဵၼ်မဵဝ်းသင်ၶႃႈလႃႇ။ မၼ်းတူၵ်းလႆႈယူႇၸၼေႇလူင်ဝႆႉ မိူဝ်ႈလဵဝ်ၼႆႉ။ ဢေႃႈ ၸၼေႇၼႆႉ မၼ်းၶႂ်ႈၸဵပ်းၸဵင်ဝႆႉ မိူဝ်ႈလဵဝ်ၼႆႉၼႃႇ။ ၼႆႉၵေႃႈ ဢေႃႈ ၵႄႇၼႆႉ မၼ်းၶႂ်ႈယူႇယၢပ်ႇၶၼ်ၸႂ်ဝႆႉ ၽွင်းလိူတ်ႇၽွင်းမႆႈလူင်မၼ်းဝႆႉၼႆ မိူဝ်ႈလဵဝ်ၼႆႉ။ ဢေႃႈ ၼၼ်ႉၶႃႈ။ သင်ၸိူဝ်ႉလႆႈၵိၼ် မဵဝ်းဢၼ်ပဵၼ်ၼၢမ်ႇၸၼေႇ သမ်ႉမၼ်းတူဝ်ယူႇတီႈၵတ်းတီႈယဵၼ်ၼၼ်ႉတႄႉ ဢေႃႈ သင်ၸိူဝ်ႉ ၸိူဝ်းၸိၼ်ၸိူဝ်းၸၢင်ႇဝႆႉ ၵူႈၵေႃႉဝႃႈ။ ဢေႃႈ။ ၼႆတႄႉ ၸွမ်းၼင်ႇဢၼ်ပေႇတၢင်ႇဢွၵ်ႇမႃးၼႆတႄႉ ႁဝ်းၵေႃႈ ဢမ်ႇပေႃးၶႂ်ႈလၢတ်ႈၼင်ႇၵဝ်ႇ ဢမ်ႇၸႂ်ႈၼႄႇ။ ၵေႃႉဝႃႈ။ လၢတ်ႈၽႂ်လုင်းသၢဝ် လၢတ်ႈၽႂ်ၵူႈယႂ်ႇၼမ်ၼမ်ဢိတ်း ၶႂ်ႈၸိုင်ႈၶႃႈ ၸိုင်ႈၶႃႈ ၶႂ်ႈၸိုင်ႈၶႃႈ ၸိုင်ႈ။ ၸႂ်ႈ ၸႂ်ႈ။ ၸိုင်ႈၶႃႈၼႃႇ။ ဢေႃႈ ၼၼ်ႉတႄႉ ဝိသင်ဝႃႈ ၼၼ်ႉတႄႉၼေႃႈ။ ႁဵတ်းၵျေးၸူးတေႃႇၵၼ်ၼႆၼႃႇၼေႃႈ ႁဝ်းၵေႃႈ ယႃၽီယႃၵူၼ်းၼႆၼႃႇ ၸၢင်ႈဝႃႈႁိုဝ်လႃႇ သြႃႇၽီသြႃႇၵူၼ်းၼႆၼႃႇ ဢမ်ႇၸႂ်ႈ။ ဢၼ်ၶွတ်ႇၽီၶွတ်ႇၵူၼ်းၼႆၼႃႇ။ ဢေႃႈ။ ၵူၺ်းၵႃႈၼႆတႄႉ သင်ၸိူဝ်ႉဝႃႈ လႆႈၵိၼ်ၼိူဝ်ႉတဝ်ႇၶမ်းမႃးၼႆတႄႉ တေႁၢႆယူႇလီလီယဝ်ႉၼႆၼႃႇ၊ တေလွတ်ႈတၢင်းတၢႆယူႇလီလီယဝ်ႉ။ သင်ၸိူဝ်ႉဝႃႈ ဢမ်ႇလႆႈၵိၼ်ၼႆတႄႉ ပၢင်ၽၢႆႉႁူမ်ႇၵၢတ်ႇၼႂ်းႁိူၼ်းယဝ်ႉ ပုၵ်ႉၵေႇဝႃႈၼႃႇ။ ဢေႃႈ။ ဢမ်ႇလိူဝ်လႆႈႁေ တဵင်ႈၶိုၼ်းၸႂ်ႉ ၶိုၼ်းၼႆႉၵေႃႈယဝ်ႉ။ သင်ၸိူဝ်ႉႁဝ်းဝႃႈတႄႉ ၶိုၼ်းၼႆႉၶႃႈၼႃႇ။ ပေႃးလူဝ်ႇႁႃ လူဝ်ႇႁႃႁိူဝ်းၽၵ်းၼႃႇၼႆၼႃႇ။ ဢူဝ်ႈ ဢူဝ်ႈ ၼၼ်ႉ ၶႂ်ႈၵူၼ်းလႆႈဝႆႉၼႆႉ။ ဢူဝ်ႈ လႆႈၸဵၼ်ႇၸႃႇ လႄႈၵေႃႈ ပေႃးဝႃႈဢမ်ႇလႆႈၼႆမႃး ပေႃးၼႆတႄႉ ၵူႈၵေႇတႄႉ တေမီးတၢင်းယၢပ်ႇ။ လႄႈၵေႃႈ ႁႃၼႆၵေႃႈ ဢပျတ်ႈၼၼ်ႉတႄႉ ႁၢမ်ႈၶၢမ်ႇၼႃႇၵေႃႈ ၵူႈၵေႇဝႃႈၼၼ်ႉတႄႉ။ ဢေႃႈ လႄႈၵေႃႈ ဢဝ်ၵူႈၵေႇဝႃႈလႆႈၼႆတႄႉ ၸႂ်ႈ။ ဢေႃႈ ၶႃႈ။ ၸႃႉမၼ်းလႆႈဢွၵ်ႇမႃးၸိူင်ႉၼႆယဝ်ႉ။ ဢေႃႈ။ ထုၵ်ႇလႆႈၵိၼ် မဵဝ်းဢၼ်ပဵၼ်ၼၢမ်ႇတူဝ်ၸၼေႇၼၼ်ႉ ႁႂ်ႈပဵၼ်မဵဝ်းဢၼ်ယူႇတီႈၵတ်းတီႈယဵၼ်ၼၼ်ႉ။ ဢေႃႈ။ ၸႃႉမၼ်းဢွၵ်ႇမႃးၸိူင်ႉၼႆဢႃႈ။ ၵူႈလုၵ်ႈသၢဝ် မီးတၢင်းလႂ်ၶႃႈ။ ဢေႃႈ ၼႆတႄႉ တေမီးၼႃႈတၢင်းဢွၵ်ႇဢႃႈႁႃႉ။ မီးၼႃႈတၢင်းဢွၵ်ႇၶႃႈၼႄႇ။ ၸႂ်ႈဢႃႈ မၼ်းမီးၼႃႈတၢင်းဢွၵ်ႇ။ ဢေႃႈ။ မၼ်းပဵၼ်ၼႃႈတၢင်းဢွၵ်ႇၼႆႉ မၼ်းဢမ်ႇၶႂ်ႈၶီႇၼဵၵ်းတဵၵ်းတဵင်ဝႆႉ ၸိင်ႇၸၼေႇၼႆႉ ၼၼ်ႉၵေႃႈ တူဝ်ၸၼေႇၼႆႉ မၼ်းတေလႆႈယူႇတၢင်းဢွၵ်ႇပႆဢႃႈ မၼ်းၼႆႉၼႃႇ။ ဢေႃႈ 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 ၶႃႈ။ လီဢႃႈ လီဢႃႈ။ ပေႃးၼၼ်တႄႉ ၶႃႈတေ ၸွင်ႇၵူၼ်းၶႃႈ ၶႃႈတေႁႃၵမ်းလဵဝ်ၶႃႈၼေႃႈ။ လီဢႃႈ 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 လီဢႃႈ။ ပေႃးၼၼ်မႃး ၸွင်ႇၶိုၼ်းမႃး ၽူႈၸွၵ်းၵၼ်တေႃႇလုင်းသၢဝ်ၶႃႈ။ ၼၼ်ႉတႄႉ မၼ်းပဵၼ်သင် မၼ်းပဵၼ်သင်ၸႃႉ။ ဢေႃႈ ဢေႃႈ။ ႁဝ်းႁႃၼင်ႇၵၼ်လူင်ၼႆႉတႄႉ။ ၽူႈလူင်ၼႆႉၵေႃႈ ၶိုၼ်းမႃးၵႂႃႇ မၼ်းပဵၼ်သင်ၸႃႉ။ ဝႃႈမၼ်းၸိုၼ်ႈဢမ်ႇၸၢင်ႇဢမ်ႇၶႅၼ်းၵႂႃႇ ပေႃးၼႆတႄႉ ၶိုၼ်းမႃးဝႆးဝႆးၼႃႇ။ ဢေႃႈ။ ပေႃးၼၼ်ၵေႃႈ တေၶိုၼ်းမိူဝ်းၵွၼ်ႇၶႃႈ ပေႃးၼၼ်။ လႆႈ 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 လႆႈ။ ဢေႃႈ မိူဝ်းၶႃႈၼေႃႈ။ လႆႈ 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 လႆႈ။ ၶၢၼ်ႉၸႂ်တႄႉ ၵိၼ်လႆႈတႄႉ။ Hello. ႁိုဝ်ဝႃႈ။ ႁိုဝ်ဝႃႈ ႁိုဝ်ဝႃႈ ႁိုဝ်ၸိူင်ႉႁိုဝ်တေႃႇ။ ၼႆႉ ပေႃးပဵၼ်ဢၼ်ၼၼ်ႉၼႃႇ ၸိူင်ႉႁိုဝ်။ ၼႆႉ မႆႈၸႂ်ၵွပ်ႈၼႃႇ။ ၼႆႉ ၼႆႉ ၼႆႉ။ ၼႆႉလႃႇ ဢၢင်ႈဝႃႈ ႁိုဝ်မႃးလႃႇႁႃႉ။ ဢေႃႈ ထၢမ်မႃးယဝ်ႉ လုင်းၸႃႇဢၢင်ႈ။ တႃမၼ်းၵေႃႈ တွၵ်ႇတူၺ်းဢႃႈ။ လုၵ်ႈလူင်ၼေႃႈ လုၵ်ႈ။ တၢင်ႇႁိုဝ်လႄႈ မၼ်းပဵၼ်သင် ဝႃႈတႃႇသူလႄႈ။ သင်ၸိူဝ်ႉသူလႆႈၵိၼ် ၼိူဝ်ႉတဝ်ႇၶမ်းၼႆတႄႉ ဝႃႈတႃႇတီႈၼႆႈ မၼ်းႁၢႆဢဝ်ၼႆ ၵူႈသႃႇဝႃႈ။ တီႈလႃႇသူ။ ဢၼ်ပုၼ်ႉလူမႆႈၸႂ် ၸိူဝ်းၼၼ်ႉလူမႆႈၸႂ် ၵူႈသႃႇဢၢင်ႈ တွၵ်ႇတူၺ်းၼႆႉ ၼိူဝ်ႉတဝ်ႇၶမ်း ဢၼ်ဝႃႈၼၼ်ႉ မီးတင်း ပွၵ်ႈမၢၼ်ႈႁဝ်းၼႆႉဝႃႈ မီးၼႂ်းမွင် ပေႃးၼၼ် ၸႃႉၼႃႇ သူၶိုၼ်းၸူမ်း ဢဝ်သူဝႃႈတႄႉ။ မိူဝ်ႈၽုၵ်ႈမႃး ႁဝ်းတေႁွင်ႉၶေႃႈ ဢၼ်ပဵၼ်ၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းၼၼ်ႉ တေလႆႈၸင်ႇႁွင်ႉတင်းသဵင်ႈၼၼ်ႉ ႁဝ်းတေၵႂႃႇဝၢၼ်ႇဢဝ် ႁဝ်းတေၵႂႃႇဢဝ်။ ဢၼ်ၼႆႉ ၸႂ်ႈ ၸိုင်ႈလွင်ႈ မိူဝ်ႈၽၢႆႇဝၼ်းဢွၵ်ႇမႃးႁဝ်းလႆႈၼႃႇ။ ၼုမ်ႇမႃးၸႂ် ၼုမ်ႇမႃးၸႂ် ပေႃးထိုင်လႆႈၵိၼ်ၼိူဝ်ႉတဝ်ႇၶမ်းၼႆႉ ယဝ်ႉၵေႃႈ တီႈၼၼ်ႈႁၢႆဢႃႈ ႁၢႆဢႃႈ။ ႁဝ်းပေႃးၸဵပ်းတူဝ်ၸဵပ်းၶိင်းဢႃႈ ၸဵပ်းၼႆႉ။ ၼုမ်ႇမႃးၸႂ် ၼုမ်ႇမႃးၸႂ် လီလီ ဝႃႈၸႂ်လီလီ။ ၼိူဝ်ႉတဝ်ႇၶမ်းမႃး ၸိုၼ်းလႆႈၵိၼ်မႃးလႃႈ။ ဢေႃႈ ၸွင်ႇဝႃႈ မီးၼွႆႉၼႆႉ ၶိုၼ်းလႆႈၵိၼ်မႅဝ်းတႄႉၼႆႉ မႅဝ်းၵေႃႈတၢႆပဵၼ် တဝ်ႇၶမ်းၼႆႉၵေႃႈ သမ်ႉၸွမ်းလၢၼ်ႇၸွမ်းၽႅၵ်ႇ ၵေႃႈလႆႈၶတ်းၸႂ်ၵၼ်လၢတ်ႈယၢမ်းၽွင်းမိူဝ်ႈလဵဝ်ၼႆႉၵွၼ်ႇ ၶဝ်တေဢဝ်မႅဝ်းတၢႆၼႆႉ။ တေလႆႈၵႂႃႇၽွင်းမိူဝ်ႈလဵဝ်။ မႄႈဢိူၺ်း မႄႈ မႄႈ ယၢမ်းၼႆႉ တိုၼ်းၼိူဝ်တိုၼ်းတႂ်ႈၵေႃႈ ဢမ်ႇႁူႉၼႆ။ မႄႈဢိူၺ်း လုၵ်ႈယိင်းႁွင်ႉႁႃမႄႈ တႄႇမိူဝ်ႈၵႆႈၶႃႈ။ လုၵ်ႈယိင်းမႃးလၢတ်ႈမႄႈၶႃႈမႄႈ၊ ၽူႈၽုၵ်ႇဢူးၶဝ် တေဢဝ် တေၽွႆႈၵူၼ်းတမၢင်ၵၢၼ်ၼႂ်းဝၢၼ်ႈႁေ တေမႃးႁၢတ်ႇဢဝ်မႄႈၶဝ်ဝႃႈ။ ပေႃးၶဝ်မႃးႁၢတ်ႇၼႆ မႄႈၵေႃႈယူႇ၊ ပေႃးၶဝ်မႃးႁၢတ်ႇတီႈတိူင်းတႂ်ႈၼႆ မႄႈၵေႃႈယူႇတိူင်းၼိူဝ်ၶႃႈၼႃႇ။ ပေႃးၶဝ်မႃးႁၢတ်ႇတိူင်းၼိူဝ် မႄႈယူႇတိူင်းတႂ်ႈၶႃႈၼႃႇ မႄႈဢိူၺ်း။ ဢိူဝ်ႈ သိုပ်ႇၶႃႈလႃႈ လုၵ်ႈယိင်းဢိူၺ်း။ မႄႈတေပၢႆႈလႆႈၼင်ႇ တေလွတ်ႈၽေးလွတ်ႈလၢၼ်ႇ လုၵ်ႈယိင်းၼႆႉၵေႃႈ လၵ်ႉမႃးၼႆႉၵေႃႈ မိူဝ်းလွႆးလွႆးလႃႈ။ သိုပ်ႇၶႃႈလႃႈ တေမႆႈၸႂ်ၽၢင်ၵွပ်ႈမႄႈၼႃႇ လုၵ်ႈယိင်းဢိူၺ်း။ ဢေႃႈ လုၵ်ႈယိင်းၵေႃႈ လၵ်ႉမႃးၵေႃႈ ဢၼ်ၵဝ်ႇၶႃႈၵေႃႈ ဢူဝ်းႁူႉၼႆ။ လုၵ်ႈယိင်းတေမိူဝ်းၵွၼ်ႇၶႃႈ မႄႈဢိူၺ်း။ ဢိူဝ်ႈ လီဢႃႈ လုၵ်ႈယိင်းဢိူၺ်း မိူဝ်းလွႆးလွႆးၼႆႉ။ ၵေႃႈလႆႈၵႂႃႇ ဝၢၼ်ႈတီႈတိူင်းတႂ်ႈၼႆႉ ဢွၼ်ၵၼ်မူတ်းတင်းၼိူဝ်မၼ်းၼႃႇ။ ဢေႃႈ ႁႃႉ ဢေႃႈ ဢေႃႈ ႁိုဝ် ဝႆႉ ႁိုဝ် ဝႆႉ ဢေႃႈ မီးၵူၼ်းတၢႆၵေႃႈမီးယဝ်ႉ ၶႅပ်းၵၼ်ၶိုၼ်းတၢႆၵၼ်ယူႇလႄႈ ယူႇလႄႈၼေႃႈ ႁႃႉ ႁႃႉ ဢေႃႈ ၼႆႉၼႆႉၵေႃႈ မဝ်ႇ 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 ဢဝ်ပဵၼ်မဝ်ႇ ဢေႃႈ မၼ်းၸၢင်ႈၼႆႉၼေႃႈ ဢိူဝ်ႈ ၶိုၼ်းဝၢတ်ႇၶိုၼ်းလႄႈၼေႃႈ ဢၼ်ၼၼ်ႉ ၶႃႈသွၵ်ႈၶႅမ်ႉၼႆယဝ်ႉ ဢိူဝ်ႈ ၶႃႈတေသွၵ်ႈလႄႈၼေႃႈ ၼႆ ၶိုၼ်းဝၢတ်ႇလႄႈၼေႃႈ ဢိူဝ်ႈ ဝၢတ်ႇ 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 ဢိူဝ်ႈ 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 ၽူႈထုၵ်ႇၶဝ်ၼႆႉၵေႃႈ ပႆႇမႃးမႃးဝႃႈ ႁူႉၽႂ်ႁၼ်ၶဝ်လႆႈလႆႈမႃး လႆႈမႃး ႁူႉတဝ်ႈၶမ်းလူင်ၼႆႉၵေႃႈ ၼၼ်ႉမႃး ၼၼ်ႉမႃး ဝၼ်းၶႃႈၼႆႉ မွင်မွင် ထိုင်မိူဝ်ႈၸဝ်ႉၸဝ်ႉၼၼ်ႉ ပႆႇမႃးၶႃႈၼႆႉ။ တၼ်းမႃးမႃးဝႃႈ ပေႃးလႆႈလႆႈၶဝ်မႃး မိူဝ်ႈၼႆႉ ပေႃးလႆႈလႆႈၶဝ်မႃး တၼ်းမႃးၶႃႈ ၶဝ်လႆႈၶႃႈယဝ်ႉၼႆႉ။ ၼႆႉၼႃႇ ဝႃႈမႃးၼႆႉ ဝႃႈမႃးၼႆႉ။ လႆႈမႃးၼေႃႈ ဢၼ် ဝႃႈလႆႈၶႃႈ လႆႈၶႃႈ ၼႆႉၼမ် ၼႆႉ ဢၼ်ၼႆႉ လႆႈမႃး ၶွႆႈဢဝ် လႆႈႁွင်ႉ ပဵၼ်ႁွင်ႉဢီႈလႃႈ လႆႈမႃးၼႆႉ လႆႈမႃး လႆႈမႃး လႆႈ ၼႃႇ ဢဝ်ၵၼ်မႃး ဢဝ်ၵၼ်မႃး ၼိုင်ႈမႃးၼႃႇ မႃး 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 ၵေႃႈလႆႈႁႃတႄႉႁႃဝႃႈ ဢူဝ်ႈ ၸဝ်ႈ ၸဝ်ႈ ၸဝ်ႈၼၼ်ႉ တိုၵ်ႉတႆႈတိုၵ်ႉလိူဝ် မွင်းသူထူၼ်ႈႁေၼႆႉ ဢေႃႈ မႄႈဢၼ်ၼႆႉၵေႃႈ လၢတ်ႈတၢင်းတၢႆၼၼ်ႉ တုၵ်ႉၶၼႆႉၼေႃႈ။ ဢေႈၵေႃႈ မၼ်းၵူဝ်ႁႅင်းဢဝ်ၼႆႉ ၵေႃႈဢဝ်တဝ်ႈၼႆႉ တူမ်ႈမႃး ၼူၺ်ႇ ယူႇလၢႆၵိၼ်လၢႆ မူႇ ဢဝ်တူမ်ႈၼႂ်းမေႃႈသလၢင်ႇဢႃႈ ၵႂႃႇ တင်းဝၼ်းမႃး။ မႄႈ ဢမ်ႇထွင်ႇလိူဝ်လႆႈလႄႈ။ ၶိုၼ်းယွၼ်းၵွၼ်ႇတေႃႇမႄႈၵွၼ်ႇၶႃႈမႄႈ။ မႄႈ ပၼ်ၽေးပၼ်ၸႂ်ၼၢင်းလုၵ်ႈယိင်းဢိူၺ်း၊ ၸၢင်ႈယူႇဢမ်ႇၽွင်ႈႁူဝ်ပိူၼ်ႈၼႃႇမႄႈ၊ ၸၢင်ႈယူႇလႄႈ။ မႄႈ ပၼ်ၽေးပၼ်ၸႂ်ၼၢင်းလုၵ်ႈယိင်းဢိူၺ်း။ ၵမ်းၼႆႉ ဢေႈၵေႃႈ ပေႃးဢူင်တဝ်ႈၵႆႉဝႆႉသုၵ်းႁႃႉ။ မႂ်းႁဵတ်းဢၼ်ၼႆႉ မႂ်းတၢႆၸွမ်းတဝ်ႈႁႃႉ။ မႂ်းယႃႇၵုင်ႇငွၼ်းၼႃႈငွၼ်းတႃမႂ်း မႂ်းႁၢင်ႈ မႂ်းႁၢင်ႈၼႆႉ ႁိုဝ်။ ၶႃႈ ဢေႃႈၶႃႈမႄႈ တွင်းဝၢၼ်ႈဢိၼ်ႇၶႃႈမႄႈ တွင်း ပၢၼ်ယႂ်ႇ။ ၸွမ်းၵွတ်ႇၵဝ် ၸွမ်းၶႃႈ ၸွမ်းၵွတ်ႇၵဝ်။ ပႆႇတၢႆၸွမ်းၸဝ်ႈႁႃႉ ပႆႇတၢႆၸွမ်းၸဝ်ႈႁႃႉ။ ႁိူၺ်း။ ဢူၺ်း ယိုတ်းထႅင်ႈၼႆႉ ယိုတ်းထႅင်ႈၼႆႉ။ မိုင်တၢင်းႁွင်ႉတၢင်းႁႆႈတႃႇသေႇ မၼ်းပဵၼ်လႂ် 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 မၼ်းပဵၼ်လႂ်။ ႁဵတ်းဢဝ်ႁဵတ်းၸႄႈႁဵတ်းမႅင်း ႁဝ်းၵေႃႈလႆႈၵိၼ်လႆႈငၢၼ်းလႆႈၵေႃႈမီး။ ဢဝ်တူၺ်းမႃးဢမ်ႇၵႆႈ ဢဝ်ၶိူင်ႈတူၺ်းမႃးဢမ်ႇၵႆႈဢေႃႈ ဢဝ်ၶိူင်ႈတူၺ်းမႃးဢမ်ႇၵႆႈဢေႃႈ။ ဢူၺ်း။ ဢေႃႈၶႃႈ ဢေႃႈၶႃႈ မႄႈ တွင်းပၢၼ်ဢိတ်းၶႃႈ မႄႈ တွင်းပၢၼ်ဢိတ်းၶႃႈ မႄႈ။ ၵမ်ႈၼမ်ၵေႃႈ တွင်းပၢၼ်ၵဝ် ၵမ်ႈၼမ် ၵမ်ႈၼမ် ပွႆႇမၼ်း ပွႆႇမၼ်း သုၵ်ႉ ပွႆႇၵၼ်လူင်းမႃး ထႅင်ႈသင် တၢႆမႃးဢူႈ။ ဢၢႆႈတူၼ်ႈမၼ်းတဝ်ႇ ဢၢႆႈတူၼ်ႈမၼ်းတဝ်ႇ။ ဢလေႃး တွင်းပၢၼ် တီႈတီႈၶႃႈ ဢလေႃး တွင်းပၢၼ် တီႈတီႈၶႃႈ ပီႈတႃႇလႃႇသႅင် ၶမ်းလႅင်းၵျေးၸူးလႄႈ မႄႈငၢမ်းမႃးႁိူၼ်းၼႆႉ။ ဢူဝ်း မႄႈ ၵၼ်တေႃႇၶႃႈမႄႈ ဢမ်ႇပွင်ႇလိူဝ်လႆႈ ဢမ်ႇပွင်ႇလိူဝ်လႆႈပိူၼ်ႈၶႃႈမႄႈ ၵၼ်တေႃႇၶႃႈ ၵၢပ်ႈၵၼ်တေႃႇ ႁဵင်ၵၼ်တေႃႇၶႃႈ ယႃႇပၼ်မႃးပႅတ်ႈ ၼၵ်းတူဝ်ၼၵ်းၶိင်း ႁင်းလုၵ်ႈယိင်းယူႇၵမ်းၶႃႈမႄႈ။ ဢလူဝ်း ဢလူဝ်း ဝႃႈယၢၼ်ၼူပႃႇ ပီႈတႃႇ ၽၢတ်ႇၵႂႃႇ ပူၼ်ႉႁၢၼ်း ပူၼ်ႉယဵဝ်ႈၼၢင်း ၶၢမ်ႇလႆႈပျေႃႇမွၼ်းၸိူဝ်းၼေႃႈၼႆႉ။ မႄႈ ထိုင်တီႈလႂ်မႄႈၶႃႈမႄႈ။ ထိုင်တီႈတၵ်းၶၢင်းၼင်ႈ လုၵ်ႈယိင်းႁိူၼ်းၼႆႉ။ ဢူဝ်း မႄႈၵၼ်တေႃႇၶႃႈ ယႃႇပၼ်ဢပျတ်ႈၼႃႇ ႁင်းလုၵ်ႈယိင်းႁေၵမ်းၶႃႈမႄႈ။ မႄႈဢမ်ႇပၼ်ၽေးပၼ်တၢမ်ႇႁႃ လုၵ်ႈယိင်းဢိူၺ်း၊ ၵွပ်ႈပိူဝ်ႈဢမ်ႇႁွင်ႉလိူဝ်လႆႈမႄႈၼွႆႉၼႃႇ မႄႈသူၼ်းႁႂ်ႈမႄႈ သူၼ်းႁႂ်ႈသူၼ်းၽႂ်းလႄႈ မႄႈလုၵ်ႈယိင်းဢိူၺ်း။ ဢလူဝ်းၼေႃႈ မူၼ်း ဢလူဝ်း ၵူဝ်ယဝ်ႉဢႃႈ ၵူဝ်ယဝ်ႉဢႃႈ ပိူၼ်ႈတဵင်ဢႃႈ တီႈတဵင်ဢႃႈ ၼႅင်ႈသဵင်ၼၢင်း ၶႃႈသဵင်ၼၢင်း။ ဢလူဝ်း မႄႈၼၢင်းဢွၼ်ႇၶမ်း ပီႈတၼ်းၼိူင်းၵၼ်ၶမ်း ဢလူဝ်း ၼၢင်းဢွၼ်ႇၶမ်း ပီႈတၼ်းၼိူင်းၵၼ်ၶမ်း ၵႂၢမ်းလႃႇ မႄႈသိုပ်ႇမႃး မႄႈတေႃႇ မႄႈၸႂ်ၵူၼ်းငေႃႈ လိင်ႇမႃးၵျၢင်ႉႁဵတ်းၼႃႈတီႈသႅင်ၼၢင်း။ မႄႈ ထိုင်တီႈလႂ်မႄႈၶႃႈ မႄႈ။ ထိုင်တီႈၼူမ်းၼၢင်းၵိၼ်ဢိူဝ်ႈမႄႈ လုၵ်ႈယိင်းဢိူၺ်း ၸၢင်ႈႁိုဝ်လႃႇမႄႈ သူၼ်းၼႃႇမႄႈ သူၼ်းၽႂ်းလႄႈမႄႈ။ ဝူတ်ႈတုၵ်ႉၶ ၽြႃးမႄႈလႄႈလုၵ်ႈ ပဵၼ်မႃးမီးသင်ၶႃႈၼေႃႈ မႄႈ မႄႈတႄႉ ဢမ်ႇၶႂၢင်လိူဝ်လႆႈပိူၼ်ႈၶႃႈမႄႈ ၼမ်ႉလိူဝ်ၽၢႆလႆႈၵၢႆႇ ဢမ်ႇလိူဝ်ဢႅၵ်ႇၶႃႈမႄႈ တုၵ်ႉၶတႄႉၼေႃႈ တုၵ်ႉၶတႄႉၼေႃႈ။ ဢလူဝ်း မႃးၶႃႈ မႃးၶႃႈ မႃးၸွႆႈၵူၺ်း ဢလူဝ်း မႃးၶႃႈ မႃးၸွႆႈၵူၺ်း ပၼ်ၼူယိင်းဝဝ်ႇ တိုၵ်ႉတူၵ်းယၢၵ်ႈတူၵ်းငႃး ၽၢၼ်ၶႃႈဢေႃႈ။ ဢၢႆႈၵေႃႉ တဵမ်ၵႂႃႇ ပႆႇသုၵ်ႉၵႂႃႇႁႃႉၼႆႉ ၸဝ်ႈၼႆႉ မၼ်းပႆႇလၢတ်ႈႁိုဝ်ၼေႃႈၼႆႉ မႃးတၵ်းၶႄႇၼႆႉ မၼ်းၶိုၼ်ႈတူၺ်း မႃးၶႂ်ႈႁူႉ မၼ်းၶိုၼ်ႈတူၺ်း။ ဢေႃႈၶႃႈမႄႈ တွင်းပၢၼ်ႇၶႃႈမႄႈ တေၶူၼ်းၼိုင်ႈၶႃႈ။ ၶိုၼ်းလႆႈမႅင်းဢေႃႈ ၵေႃႈၵိၼ်မႃးတင်းဝၼ်းမိူဝ်ႈၼႆႉ မႂ်းႁူႉ။ ဢူၺ်း တူၺ်းၼႃႇမႂ်း မၼ်းထုၵ်ႇၸႂ်ဢိတ်း။ ထူဝ်းၼႆႉမႄႈ ထူဝ်းၼႆႉမႄႈ လုၵ်ႈယိင်းဢိူၺ်း ထူဝ်းၼႆႉမႄႈ ထူဝ်းၼႆႉ။ ၸႂ်ႉထဝ်ႈလႄႈထဝ်ႈ ၸႂ်ႉၼမ်ႉလႄႈၼမ်ႉ ၸႂ်ႉၾႆးလႄႈၾႆး ဢူၺ်း ၵမ်းၸီႇလူမ်းၵဝ် ၵမ်း ပေႃးၵဝ်မႃးထၢင်ႇၵမ်းလႄႈ မၼ်းသုၵ်းလႄႈ တၢႆမႃး မီးၸႂ်မႃးဝႆႉၼႃႇ မီးၸႂ်မႃးဝႆႉ။ တၢင်းႁွင်ႇ တၢင်းဢွၵ်ႇသုတ်းသုတ်းမႃးမႄႈၼႃႇ။ ဢေႃႈၶႃႈ။ မႄႈဢမ်ႇလၢတ်ႈထႅင်ႈဢႃႈ။ ပႆႇသုၵ်းဢႃႈႁႃႉ ပႆႇၽႆးလႅမ်ၵႆၼႃႇႁႃႉ ပႆႇသုၵ်းဢႃႈႁႃႉ သုၵ်းဢႃႈယဝ်ႉ။ တၢတ်ႈထုၵ်ႇဢႃႈ တူဝ်မၢင်ဝၼ်း။ ဢႃး လႄႈ ဝၢၼ်ဝၢၼ်ဢႃႈ ႁၢႆဢႃႈ ႁဝ်းထႅၼ်ႈမူတ်းဢႃႈ။ ၼၼ်ႉၼႃႇ ဝႃႈ ၵိၼ်လႆႈ ဝႃႈၵေႃႈၼၼ်ႉ ၵႂၢင်ႈလႄႈႁႃႉ။ ဢူၺ်း ၵိၼ်လႆႈမၼ်း မီးၸွမ်းတၢင်းလင် မၼ်းတဝ်ႈၼႆႉ ဝၢၼ် တီႈတၢႆၸွမ်းတဝ်ႈယူႇ။ ဢၼ်ၼၼ်ႉပဵၼ်ၼိုင်ႈ ၵေႃႈႁႂ်ႈ ႁႂ်ႈသူၶႂ်ႈႁူႉ ၵေႃႈဢမ်ႇႁၵ်ႉၵႂႃႇဢိတ်း။ ဝႃႈၼႃႇ မီးလုၵ်ႈယိင်းႁႃႉ။ ဝႃႈၼႃႇ ပႃႈတူၵ်းတၢင်းလင် လူဝႆႉၼိူဝ် ၸိူင်ႉၼႆ ယုၵ်ႉၵၢင်ႇၼႃႇ ၶႅၼ်းမႃး ႁႃႈမိုၼ်ႇလဵဝ်။ ဢေႃႈ လဝ်ႈၶႅၼ်း ဢႃႇ ယုၵ်ႉၵၼ်လဵဝ် ၶူဝ်မီးၵၼ်လႄႈ ၶူဝ်မီးၵၼ်လႄႈ ၶူဝ်ႁၵ်ႉၵၼ်လႄႈ ၶိုၼ်းၸိူင်ႉႁဝ်းလႄႈ ၼႆႉ ၼေႃႈ ဢူဝ်ႈ ႁၵ်ႉ ၼၼ်ႉၼႃႇ ၼၼ်ႉၼႃႇ မၼ်းလပ်းၼႆႉ လႄႈၵေႃႈ လႆႈဢူႈၵၼ်ၼေႃႈ။ ၸဝ်ႈဝၢၼ်လႆႈ ဝၢၼ်ၶႃႈ ဢူႈၵၼ်ၵႂႃႇၼွၼ်း ပဵၼ်ၶိုၼ်းၼႆႉ ဝၢၼ်ၶႃႈ လုၵ်ႈၸိူဝ်းၼႆႉ ၸဝ်ႈမႃးၼႆႉ ၼႆႉၵေႃႈ ၼမ်ႉၵေႃႈ ၸဝ်ႈၵိၼ်လႄႈ ၸဝ်ႈၵိၼ်လႄႈ ၼမ်ႉၵေႃႈ ဝၢၼ်ၶိုၼ်း ၼမ်ႉၶိုၼ်းၼႆႉလူး ၵိၼ်လႄႈ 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 ၵိၼ်ၼမ်ႉၶႃႈ ၶဝ်ႁိုင်ၼႆႉ ၶဝ်ၵိၼ်ၼႃႇ ဢူဝ်ႈ ၵိၼ်လႄႈ ဢူၺ်း မႃးပူၼ်ႉ ဢူၺ်း ဝႃႈ ႁႃႉ ဢဝ်ၵိၼ်ၼႃႇ ဝႃႈၵိၼ်ၼႃႇ ဝႃႈသူၶႂ်ႈႁူႉ ဝႃႈ ၵတ်ႉလူင်ၵတ်ႉလၢင်ၼေႃႈ။ ၵိၼ်လႄႈ ဢႃႈ ၵေႃႈလႆႈၵိၼ်ၼမ်ႉၶႃႈ ၶဝ်ႁိုင်ၼႆႉ ၶဝ်ၵိၼ်ၼႃႇ ဢူဝ်ႈ ၵိၼ်လႄႈ ဢူၺ်း မႃးပူၼ်ႉ ဢူၺ်း ဝႃႈ ႁႃႉ ဢဝ်ၵိၼ်ၼႃႇ ဝႃႈၵိၼ်ၼႃႇ ဝႃႈသူၶႂ်ႈႁူႉ ဝႃႈ ၵတ်ႉလူင်ၵတ်ႉလၢင်ၼေႃႈ။ ဝႃႈ ဢဝ်မႃးၸွင်ႇ မၢၼ်ႇဝႃႈမၢၼ်ႇဢႃႈ ယႃႇပေလႆႈႁႃဢႃႈ တူဝ်ၼႃႇ ၸဝ်ႈဝႆႉၼႆႉ သိမ်းၵႂႃႇ သိမ်းၵႂႃႇ လုၵ်ႈယိင်း သိမ်း သိမ်း သိမ်းမႃး ၼႆႉၵေႃႈ ၼႆႉၵေႃႈ ၵႂႃႇလႄႇလႄႈၼႆႉ ဢဝ် ယႃႇ ၶဝ်မႃး ၼႆႉ ဢၢႆႈပလၢင်ႇၶဝ် ၶဝ်မႃးၵႆႉ ဢီး ပေႃးဝႃႈ လုၵ်ႈယိင်းႁၵ်ႉၵေႃႉၼႆႉၵေႃႈၼႃႇ လႆႈလွင်ႈဢၢႆႈၵၢင်ႈယူႇၼႆႉၵၼ် ႁဵတ်းၼင်ႇႁိုဝ်လႄႈ လႆႈလွင်ႈလီၼႆႉၼေႃႈ သူၶႂ်ႈႁူႉလွင်ႈၵေႃႉၼႆႉ သူၶႂ်ႈႁူႉ လွင်ႈႁၵ်ႉၵေႃႉၼႆႉ မၼ်းၶႅၼ်းဢၢႆႈၵၢင်ႈႁိုဝ် ႁၢင်ႈၵေႃႈႁၢင်ႈလီ ၵေႃႈႁဵတ်းဢီးၵွင်ႈ မီးထုင်းထၢင် ၸဝ်ႈဢိူၺ်းၸဝ်ႈ ဢေႃႈ ဢၼ်ၼႆႉ လၢတ်ႈဝႆႉၼၼ်ႉ ဢၼ်ၼၼ်ႉ ၽင်တၢင်းၽႄၼႃႇ ၵႃႈၼႆႉၶႃႈ ၼႆႉၵေႃႈ ပဵၼ်ၵႃႈၼႆႉဢႃႈ။ ယင်းၵွမ်ႉတေႃႇမႄႈၶႃႈ။ ၵွပ်ႈပိူဝ်ႈလႆႈမႄႈၼွႆႉလႄႈ ၸင်ႇလႆႈမႃးႁဵတ်းၼႆၶႃႈ။ ဢၼ်ၶႃႈမႃးထၢင်ႇလုၵ်ႈၼႆႉ ၶႃႈပဵၼ်ၽွၵ်ႈသၢၼ်ၸႂ်ၵမ်းၶႃႈ။ ႁၢင်ႈမႃး ပီႈၸၢႆးတူၼ်မႆႉယွင်ႇၼႆႉ ႁၢင်ႈပႆႇဢွၵ်ႇၼႆႉ ပီႈလႂ်ဝႃႈ။ ၵေႃႈႁူႉၸၵ်းတူၺ်းတႄႉ ၸႂ်ႈၸိုင်ၼႆ။ ပႆႇဢွၵ်ႇၵေႃႈ ပီႈၸၢႆးၼႃႇ မိူဝ်ႈႁႃးမႃး ပီႈၸၢႆးၼႃႇ။ ပီႈၸၢႆးပဵၼ်မႃး ပီႈၸၢႆးၸိူဝ်းၼႆႉ ဢူဝ်ႇၶေႇ။ ၸူမ်းၵူႈၵေႃႉ။ ၼႆႉ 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 မၼ်းၵူၼ်းၼႆႉ ၸွင်ႇသီႇၼႆႉ လုၵ်ႈၵူၼ်းၼႆႉ ဢွၵ်ႇမႃးၼႆႉ။ ဢဝ်လႄႈ တၢင်းမူးတၢင်းမႆႈၵေႃႈ လူဝ်ႇလူဝ်ႇဢေႃႈ။ ၶိုၼ်ႈမူးၵၼ်လႄႈ ဢၼ်ၼႆႉမႃး။ ပီႈလူဝ်ႇ ထဝ်ႈၼႃႈ ဢွၵ်ႇမႃးမေႃးလႄႈၼႃႇ။ ထဝ်ႈၼႃႈ ဢွၵ်ႇ ၸႂ်ဝႃႈ ဢၼ်ၸိူဝ်းၼႆႉ ၶိုၼ်ႈၸိူဝ်းတၢင်းၼၼ်ႉလႄႈ။ တေထွမ်ႇတူၺ်းႁႃႉ ဢမေႃးတၢင်းဢွၵ်ႇဢႃႈ။ ပီႈလူဝ်ႇ ထွမ်ႇၼႃႈ ဢမေႃးလႄႈႁႃႉ။ ၵေႃႈ သမ်ႉမႃး မူႇၵၼ်တႃႇတူၺ်းလႄႈဢႃႈ။ ၵေႃႈထွမ်ႇၼႃႈ မႃးထွမ်ႇၼႃႈ ဢလူဝ်ႇ။ မႃးထွမ်ႇၼႃႈ ၵေႃႈထွမ်ႇၼႃႈ။ မႃးထွမ်ႇမေႃးတၢင်းၼႆႉမႃး။ ႁႃႉ ၵူႈသမ်ႉ ဢမ်ႇၶႂ်ႈဝႃႈ မေႃးဝႃႈၵေႃႈ မႃးၼႃႈ။ ယႃႇၶိုၼ်ႈမႃးတၢင်းၼႆႉလူး ပီႈၼွင်ႉ ၶိုၼ်ႈမႃးတၢင်းၼႆႉ။ မႃးထွမ်ႇတူၺ်းတီႈၼႆႈၼႃႈ။ မႃးတၢင်းၼႆႉ ထွမ်ႇတူၺ်းတီႈၼႆႈၼႃႈၼေႃႈ။ ဢၢႆႈၵူႈသမ်ႉ မေႃးတၢင်းႁွင်ႇၼႆႉၵေႃႈ မႃး ၼႃႈ။ ၸွင်ႇဝႃႈ မေႃးတၢင်းၸၢၼ်းၼၼ်ႉၼႃႈ။ ဢေႃႈ ၼႆႉ ဢွၼ်တီႈၼၼ်ႉမႃးတူၺ်း။ ထွမ်ႇတူၺ်းလီလီလူး။ မေႃးၼၼ်ႉတီႈယူႇ။ ၽူမ်ၵေႃႈ ထွမ်ႇလီလီဝႃႈ။ ၶႂ်ႈၸႂ်တႄႉမၼ်း။ ပၸႃႇတၼႃႇႁႃႉဝႃႈလႄႈ ၵႃႈပုၼ်ႉၼႃႇ။ သမ်ႉ ၶႂ်ႈၸႂ်တႄႉၼႆႉ မူၵ်းၵၼ်ၼႆႉ ဢႃႈယိူဝ်ႈ။ ၵေႃႈပဵၼ်ၼႆတႄႉ။ ၵေႃႈၼႆႉ ၶူဝ်းၼႆႉ ႁဝ်းဢဝ်ဝႆႉတၢင်းတီႈလီလီ ႁဝ်းၵႂႃႇလဝ်ႈ ထိုင်ၼႃႇ။ ၵေႃႈမီးၼႆႉ ၶူဝ်းၶွင်ၶဝ်ၼႃႇ တႃႇႁဝ်းတေ ၼႆႉ ႁႃႁၢပ်ႇၼႆႉၼႃႇ။ ႁၼ်ၸၢင်ႈလွတ်ႈတၢင်းၵူၼ်းၵႃႈၼေႃႈ။ ၵႃႈတီႈၶူဝ်းၼႆႉမႃး လုၵ်ႉၶိုၼ်းယူႇ ၵမ်းပိူၼ်ႈမႃး ပိူၼ်ႈၵႂႃႇလဝ်ႈ တႃႇႁၢပ်ႇၼႆႉ ယုင်ႈလွင်ႈၼေႃႈၼႆႉ။ ဢူၺ်း လုၵ်ႉ ၵႂႃႇသူင်ႇဝႆႉမႃး ၵႂႃႇသူင်ႇဝႆႉတၢင်းၼႆႈ တီႈလီ တီႈလီၼႃႇ။ ၵႂႃႇပုၼ်ႉႁဵဝ်ႈၼႃႇ ၵႂႃႇၼၼ်ႉႁဵဝ်ႈၼႃႇ။ တၢင်းႁၢပ်ႇ တၢင်းသူင်ႇႁဵဝ်ႈၼႃႇ။ တၢင်းႁၢပ်ႇ တၢင်း ႁိူၺ်း ၶိုၼ်ႈလႆႈလႃႈ။ မႃးၶႃႈ ႁႂ်ႈယွၼ်းၶဝ်ႈၵႂႃႇ တီႈၼႂ်းၽူႈႁူဝ်ၶမ်းၼႆႉ ၵႂႃႇတီႈၸဝ်ႈမိူင်းႁူဝ်ၶမ်းၶႃႈ။ ၼႆတႄႉ ဢၼ်ၵႂႃႇတႄႉ လႆႈလႆႈၵႂႃႇၵႂႃႇ မီးလွင်ႈဢီႈသင်လူးၼႆႉ တီႈႁူဝ်ၶမ်းၼၼ်ႉတႄႉ။ ၵူၺ်းၵႃႈၼၼ်ႉ ၸဝ်ႈၶုၼ်ၼွင်ႉ ၵႂႃႇယွၼ်းသူင်ႇထႅင်ႈ ၶႃႈလုၵ်ႈထႅင်ႈ ပၼ်ၼႆႉ ထႅင်ႈၽၵ်းသူထႅင်ႈ ပၼ်ၼႆႉ မီးထႅင်ႈၼႃႇ။ ၸႃႉ ပေႃးပဵၼ်ၼႆ ၶုၼ်သႅင်ပႆၼႃႇ ႁဝ်းတေၵႂႃႇသူင်ႇၶွင်ၶႃၼႃႇ။ ၵႂႃႇ ၵႂႃႇ မႃး။ ၸွမ်းၼင်ႇဢၼ်ပဵၼ်ႁူဝ်သိုၵ်းလူင်ၼႆႉ သမ်ႉပေႃးလႆႈလတ်းၼႃႈထႅင်ႈ သမ်ႉပေႃးလႆႈတႅင်ႇၼႃႈၶႃ တေႁွတ်ႈထိုင်မႃး တီႈပၢင်ၵုမ်ၶဵတ်ႇႁေႃၶမ်းႁဝ်းၸဝ်ႈၼႆႉ ဢီႈသင်လူသင်လႄႈ ႁူဝ်သိုၵ်းလူင် ဢွၼ်ၶႃႈဝၢၼ်ႈ ၵူၼ်းမိူင်းၶဝ် ၶဝ်ႈမႃး ပဵၼ်ၵၼ် ပၼႃႇၵၼ် တႃႇႁဝ်းၸဝ်ႈၼႆႉ ႁူဝ်သိုၵ်းလူင်ၼေႃႈ။ ဢေႃႈ တီႈၶႃႈၼေႃႈ ၼေႃႈ ၸွမ်းၼင်ႇ မိူဝ်ႈၼႆႉ ဢၼ်ၶႃႈႁဝ်းၵေႃႈ ပဵၼ်ႁူဝ်သိုၵ်းလူင် ဢွၼ်ပဵၼ်ၵူၼ်းၵႃႉႁၢပ်ႇသွင်ၵေႃႉ ၽႅဝ်မႃးတီႈၼႃႈသႄႉတေႃႇၼႆႉ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၵူၼ်းၵႃႉႁၢပ်ႇသွင်ၵေႃႉၼႆႉ လႆႈၽႅဝ်မႃးတီႈ တၢင်းၽႄသၢမ်သဵၼ်ႈ ပုၼ်ႉၵၼ်ၼၼ်ႉ သေလႄႈ လႆႈမႃးႁၼ်တူၼ်ႈမႆႉယႂ်ႇလူင် တႂ်ႈမၼ်းၼၼ်ႉ ၶူမ်ႈတႄႉလီလႄႈ ယိၼ်းသဵင်ၵွင်သဵင်မွင်းလူင်းပၢၼ်ႇယူႇ ဝႃႈၸိူင်ႉၼင်ႇၼႆသေလႄႈ ၵမ်းၼၼ်ႉလႄႈ ၸဝ်ႈၶဝ်ဢွၼ်မႃး တၢင်ႇလဝ်ႈၵႃႈတီႈၼႃႈသေ ၸွင်ႇၶႃႈၼေႃႈၼေႃႈ။ ဢၼ်ၼႆႉၼႆႉၵေႃႈ ၶဝ်ၸဝ်ႈၼႆႉၵေႃႈ ဝၢၼ်ႈပဵင်းမိူင်းမႃးၼႆႉ 10 ပီယၢဝ်း 20 ပီ ယွၼ်ႉၼႂ်းမိူင်းပၼ်ႇႁဝ်းၼႆႉ ပႆႇတွၼ်ႉယိၼ်း ပႆႇတွၼ်ႉႁၼ် တေၵႂႃႇမႆႉငွင်ႇၵႃႈတီႈ တၢင်းၽႄသၢမ်သဵၼ်ႈ ၵႃႈတီႈႁူဝ်ဝဵင်းႁဝ်းၼႆႉ ယိၼ်းသဵင်ၵွင်သဵင်မွင်းဝႃႈ မၼ်းၸႂ်ႈတႄႉဢမ်ႇၸႂ်ႈတႄႉ ၵူၼ်းတႃႉ ၽႃႇဝၢၼ်ႈၵူၼ်းမိူင်းၶဝ် ၵူၼ်းတႃႉသွင်ၵေႃႉၼႆႉ။ ဢေႃႈ ပေႃးၼႆၼႆတႄႉ 10 ပီယၢဝ်း 20 ပီ ဢမ်ႇတွၼ်ႉယိၼ်း ဢမ်ႇတွၼ်ႉႁၼ် မၼ်းမၢၼ်ႇၵၢၼ်တႄႉ ဢမ်ႇမၢၼ်ႇၵၢၼ်တႄႉ ဢၼ်ဝႃႈၼၼ်ႉ ဢၼ်ပဵၼ်ၽွင်းမိူင်းလူင် ၽွင်းမိူင်းဢွၼ်တၢင်း ႁူဝ်သိုၵ်းႁဝ်းၼႆႉ တေလႆႈမွင်းႁၢင်ႈလူင်းႁူဝ်ဝႃႈ လွင်ႈလူလွင်ႈၸွမ်းတူၺ်း မၼ်းမၢၼ်ႇၵၢၼ်တႄႉၼႆႉ မၢၼ်ႇၵၢၼ်တႄႉၼႆႉ သင်ၸိူဝ်ႉဝႃႈ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ၶိုၼ်းႁွတ်ႈထိုင်မႃး တၢင်ႇလဝ်ႈၵေႃႈ တီႈႁူသႅင်ႁူၶမ်းႁဝ်းၸဝ်ႈ ၼႆယူႇ ဝႃႈၶၼ်ၶၼ်ၽႂ်းၽႂ်းလူး ၽွင်းမိူင်းလူင် ၽွင်းမိူင်းဢွၼ်တၢင်း တၢင်ႇလဝ်ႈၵေႃႈ တီႈႁူသႅင်ႁူၶမ်းႁဝ်းၸဝ်ႈ ၼႆယူႇ ဝႃႈၶၼ်ၶၼ်ၽႂ်းၽႂ်းလူး ၽွင်းမိူင်းလူင် ၽွင်းမိူင်းဢွၼ်တၢင်း ႁူသိုၵ်းၶဝ်ၼေႃႈ။ တေၵႂႃႇၽွင်းယၢမ်းလဵဝ်ၶႃႈၼေႃႈ။ ယဝ်ႉ ယဝ်ႉ ႁႃႉ။ ၼႆႉၶႃႈ ၼႆႉၶႃႈ။ ဢူဝ်း မႆႉယွင်ႇတူၼ်ႈၼႆႉဢႃႈ။ ဢူဝ်း တဵမ်ၸႂ်ၶွင်ၸိူဝ်းၶႃႈၸဝ်ႈၶဝ် ၼႆႉၶႃႈ။ ဢူဝ်း ၸႂ်ႈတႄႉၵေႃႈ ၶႂ်ႈဝႃႈၼႆ တူဝ်ႁူၵေႃႈ လၵ်းၶႂ်ႈလၵ်းလၵ်းမႃးၼႃႇ။ ဢမၢတ်ႈဢွတ်ႇထွတ်ႇဝႆႉလီလီလူး။ ၶွင်ၸိူဝ်းၶႃႈ။ ဢူဝ်း မွၼ်းၼိူဝ်ပၢႆၼႆႉၶႃႈၼႃႇ မွၼ်းၼိူဝ်ပၢႆၼႆႉၶႃႈၼႃႇ။ သူင်သၢၼ်းဝႆႉတႄႉၼႆႉ ပေႃးမၼ်းထွမ်ႇၸႂ် ဝႃႈၶႂ်ႈၵဵဝ်ႇဝႆႉၵေႃႈၼႃႇ။ ႁႃႉ မၼ်းၵေႃႈၶႂ်ႈၵႆႉၶႃႈဝႃႈၼႆ တေၵၢၼ်ပႆၵႃႈ ၶႃႈထွမ်ႇလႆႈၵေႃႈၼေႃႈ။ ၶုၼ်ႁၢႆၼႆႉ။ ဢူဝ်း ဢၼ်ၼေႃႈ ၵေႃႈၼႆႉ တီႈၶႃႈၼႆႉ ဢေႃႈ ၶႃႈလႆႈလၵ်း မၼ်းၸႃႉလီၶႂ်ႈၵႃႈၼႆႉ။ ဢေႃႈ ၵေႃႈၶႂ်ႈဝႃႈၼၼ်ၼေႃႈ။ ၵေႃႈၼႆႉ ၵႃႈသွမ်းထိုင်ၶွင်လႄႈၼေႃႈ။ ၸႂ်ႈ ၸႂ်ႈ ၸႂ်ႈ။ ၵေႃႈၵႃႈ ပေႃးသူၵႃႈ ပဵၼ်ၼႆ။ ၸူဝ်ႈၼႃႈၵႃႈတီႈ ပေႃးပဵၼ်ၼႆလႄႈ ၵေႃႈမႃးလွၵ်းၵုမ်းသွၼ်ႁဝ်းၼႆႉ။ မႂ်းဢဝ်တႃႇမုၼ်ယႂ်ႇၶုၼ်ႁေႃၶမ်း လႄႈ မၼ်းၼူဝ်ႇသိုဝ်ႉၵွင်သိုဝ်ႉဝႃႈၼႃႇ။ ၶႃႈၼႆႉ ဢဝ်ၼႆႉမႃး ၽႂ်ၼႃႈႁဝ်းလႄႈ ႁူဝ်ၸူဝ်ႈၸိုင်ႈၸိုင်ႈလႄႈၼေႃႈ။ ၸႂ်ႈၶႃႈယဝ်ႉ။ ၵႃႈၶႃႈၶႂ်ႈၸွမ်းႁဵတ်းၸိူင်ႉႁိုဝ် ၸွင်ႇႁဵတ်းၼႆ ပေႃးလႆႈ။ ၸူဝ်ႈလႄႈ ၸူဝ်ႈဝႃႈၼေႃႈ။ ၸူဝ်ႈ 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 ၸူဝ်ႈလႄႈၵၼ်ၼေႃႈ။ ၼႆႉ ၶႂ်ႈယူႇသမ်ႉႁိုဝ် ဢၼ်ၼႆႉ ၶႃႈတေလီၶျႃႉလႄႈ ဝႃႈၼႃႇ။ ၶျႃႉ ၶျႃႉၵွၼ်ႇၼေႃႈ။ ၶျႃႉၵွၼ်ႇ ၶျႃႉၵွၼ်ႇ ၶျႃႉ ၵွၼ်ႇ။ ႁူဝ်သိုၵ်းလူင် ထွမ်ႇမူးပေႃးသဵင်ၵွင်သဵင်မွင်း ဢွၵ်ႇၵေႃႈ ပေႃးႁဝ်းၵႃႈၸွမ်း မႂ်းဢွၼ်ၵေႃႈ ပျေႃႇပျေႃႇပႃးပႃးၸွမ်းႁဝ်းၼႆႉၼေႃႈ။ မႂ်းဢွၼ်ၵေႃႈ မႂ်းဝႆႉဝူၼ်ႉလႄႈ။ ဢူဝ်း ဝူၼ်ႉၶႂ်ႈၵၼ်ၼႃႇၶႃႈ။ မႂ်းယွင်ႇ မႂ်းယွင်ႇမျၢတ်ႈတႄႉတႄႉၼႃႇ။ ၸႂ်ႈတႄႉ ၸႂ်ႈတႄႉ။ ပေႃးပဵၼ်ၼႆတႄႉ ႁဝ်းၵုမ်ႇယူႇဝႆႉၼႆၼႃႇ ပဵၼ် ႁဝ်းလူဝ်ႇၶိုၼ်းမႃး ႁဝ်းလူဝ်ႇဢဝ်ၶိုၼ်းပေႃးဝႃႈ သၢႆမႂ်းတၢင်ႇလႄႈ ပေႃးၽႃႉၵႃႈမႄႈၼေႃႈ ႁဝ်းၼႆႉ။ ၶိုၼ်းၼၼ်ႉလီ ၸႂ်ႈ ၼေႃႈ။ ဝႃႈ ၵႂႃႇႁဝ်းၵေႃႈလႆႈ လဵဝ်ၼႆႉၵေႃႈ လဵဝ်ၼေႃႈ။ ဢၼ်ပဵၼ်ၼိူဝ်ႁဝ်း တၢင်ႇၽူႈလူင်ပဵၼ်ၸဝ်ႈဢေႈ။ ၸႂ်ႈ။ မၼ်းမီးၸိူင်ႉၼႆ ၶႂ်ႈဢၼ်ႁဝ်းလႆႈႁၼ်ၼၼ်ႉ ႁဝ်းၶိုၼ်းလၢတ်ႈၼႄ။ ထုၵ်ႇလီၶႃႈ။ ၶိုၼ်းၸိူင်ႉႁိုဝ်ၼႃႇ တၢင်ႇႁူဝ်လူင်ပဵၼ်ၸဝ်ႈ တေပူၵ်းဢမိင်ႉလူင်းမႃးၼႆလႄႈ ၼေႃႈ။ သႅမ်ႉလႅမ်ႈၼေႃႈ။ ၵႂႃႇ ၵႂႃႇႁဝ်းၶိုၼ်းလႄႈ ဢဝ်ၼၼ်ႉပွၵ်ႈမိူဝ်းၵႂႃႇၼႃႇ။ မီးႁွႆႁဵၼ်းၼေႃႈ။ ႁွႆၶမ်းမၼ်းဝႃႈ ႁွႆၶမ်းမၼ်း ယႃႇပေတိုဝ်ႉ ယႃႇပေတိုဝ်ႉ။ ဢေႃႈ ၵႂႃႇ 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 ဢဝ်မိူဝ်းၵွၼ်ႇၼႃႇ။ ပႆ ပႆ ၶႃႈလူး။ ၼင်ႇဢၼ်ၵူၼ်းႁၢပ်ႇမႃးတၢင်ႇလဝ်ႈၼၼ်ႉ မၢၼ်ႇၸွင်ႇလီၶႃႈၼေႃႈ။ ယဵမ်ႈ ယဵမ်ႈၼေႃႈ။ ၸွမ်းၼင်ႇဝႃႈ ဢၼ်ပဵၼ် ၶွင်မိူင်းလူင် ၶွင်မိူင်းဢွၼ်ႇလႄႈ တင်းႁူဝ်သိုၵ်းၶဝ် ၵႂႃႇတူၺ်း ၸႅတ်ႈသႄးလူလွမ် ၸွမ်းတူၺ်း မႆႉၺွင်ႇၼႆႉ မၼ်းဢွၵ်ႇသဵင်ၵွင်သဵင်မွင်း မၢၼ်ႇၵၢၼ်တႄႉႁႃႉ ဢမ်ႇမၢၼ်ႇၵၢၼ်တႄႉႁႃႉ။ ဢၼ်ၽိူဝ်ႇဢၼ်ပဵၼ် ၶွင်မိူင်းလူင် ၶွင်မိူင်းဢွၼ်ႇ ၵႂႃႇလွမ်တူၺ်းၼႆႉတႄႉ ပဵၼ်ဢၼ်မၢၼ်ႇၵၢၼ်ၸိုင်ႈၸႂ်ႈ ဢွၵ်ႇသဵင်ၵွင်သဵင်မွင်း တႄႉတႄႉဝႃႈဝႃႈ ဝႃႈၸိူင်ႉၼႆ မၼ်းပဵၼ်ဢၼ်ၶုင်းသၢၼ်းၼႃႇလႃႈ။ ၸွမ်းၼင်ႇႁဝ်း တၢင်ႇႁူဝ်ပဵၼ်ၸဝ်ႈ မီးၶေႃႈၸီႉသင်ႇ ပူင်ၼၵ်းၼိူဝ် ၶွင်မိူင်းလူင် ၶွင်မိူင်းဢွၼ်ႇ ဢၼ်ပဵၼ်ႁူဝ်သိုၵ်းၶဝ်တင်းသဵင်ႈ တေလႆႈပေႃႉမွင်းၶွင်ႁႂ်ႈ ၼႂ်းဢေႇရီႇယႃႇ ၶႅပ်ႇၼမ်ႉႁိမ်းလိၼ်ႁဝ်းၸဝ်ႈ မိူင်းပၼ်ႇၼႃးၼႆႉ ၵႃႈပဵၼ်ၵူၼ်းၽၢၼ်ၵူၼ်းမီး ဢမ်ႇဝႃႈ ၼႂ်းၶူးၼႂ်းဝဵင်း ဢမ်ႇဝႃႈ ႁၢင်ၶိူဝ်း သင်ၸိူဝ်ႉဝႃႈ မီးၵူၼ်းၵေႃႉဢၼ်ၵႂႃႇၶုတ်းလႆႈ မႆႉၺွင်ႇၼၼ်ႉ ဢၼ်ဢွၵ်ႇသဵင်ၵွင်သဵင်မွင်း တၢင်းၽႄထၢမ်ၸေႈၵၼ် ႁူဝ်ဝဵင်းႁဝ်းၸဝ်ႈၼၼ်ႉ မႃးၽုၵ်ႇၼႂ်း ဝၢင်းႁေႃၶမ်းမႃး ပေႃးၼႆလႄႈ သင်ပဵၼ်ၵူၼ်းတႆးၼႆၵေႃႈ တေတၢင်ႇႁဵတ်းၸဝ်ႈၵႅမ်မိူင်း ၼေႃႈ။ ၼေႃႈ ၼေႃႈ။ သင်ပဵၼ်ၼၢင်းယိင်းၵႂႃႇၶုတ်းလႆႈ ပေႃးၼႆလႄႈ ပေႃးဝႃႈၼၢင်းယိင်းဢၼ်ဢမ်ႇမီးၸဝ်ႈမီးၽူဝ်ၼၼ်ႉ တေတၢင်ႇႁဵတ်းၼၢင်းၵိုင်ႇတႂ်ႈမိူင်း ၼၢင်းဢႅၵ်ႇၵႃႉမႄႈလူင် ၼၢင်းၶၢင်းႁူဝ်ၸဝ်ႈ ဢၼ်ပဵၼ်မူးမၢတ်ႈၽွင်းမိူင်းၶဝ် ပေႃႉမွင်းၶွင်ႁႆႈ ထေႃႇဢေႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၸဝ်ႈၼႆႉ ႁႂ်ႈပေႃးၸွတ်ႇထိုင်ၵူႈတီႈၵူႈလႅၼ် မွင်းၵႂႃႇယၢမ်းလဵဝ်ၼႆႉ ၵမ်းလဵဝ်လူး ၽွင်းမိူင်းႁူင် ၽွင်းမိူင်းဢွင်ႇ ဝႃႈၼေႃႈ။ ၼေႃႈ လီဝႃႈၼေႃႈ။ ၽွင်းလိူဝ်ၼႆႉ မီးၸႃႇႁူဝ်လူင် ပဵၼ်ၸဝ်ႈလီၶႃႈၼေႃႈ။ တေၵႂႃႇၽွင်းလဵဝ်ၼႆႉ လီၶႃႈၼေႃႈ ၼေႃႈ။ ၸွႆႈႁႅင်းၼႃႈ ၸွႆႈႁႅင်းယဝ်ႉ ပိူၼ်ႈယိၼ်း ဢဝ်မႃး ထွမ်ႇ ထွမ်ႇၶႃႈၸဝ်ႈ။ တၢင်ႇႁူဝ်လူင် မီးၶေႃႈၵႂၢမ်း ပွင်လူင်းမႃးဝႃႈၼင်ႇၼႆလႄႈ ၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းတင်းလၢႆ လႆႈထွမ်ႇလႆႈငိၼ်းသေၵမ်းလႆႈၵႃႈ။ ၽွင်းမိူင်းၵေႃႈ ၶဝ်ႈၶေႃၵေႃႈ ဢမ်ႇပေႃးဝႆးလႆႈၼႃႇ ထွမ်ႇလႆႈဝႆး။ လူၺ်ႈ လူၺ်ႈ ၽွင်းမိူင်း။ ၸွမ်းၼင်ႇတေႃႈလဵဝ် ယၢမ်းၼႆႉဝႃႈ ၽႂ်ၵႂႃႇၶုတ်းလႆႈ ၶၢႆႉလႆႈ မႆႉၺွင်ႇ ဢၼ်ဢွၵ်ႇသဵင်ၵွင် သဵင်မွင်း သဵင်တူႇရိယႃႇ မီးဝႆႉတၢင်းဢွၵ်ႇႁူဝ်မိူင်းႁဝ်း တေႃႈလဵဝ်ၼႆႉဝႃႈ ဢဝ်မႃးၽုၵ်ႇသၢင်ႈပၼ် ၼၢင်းဝၢင်းႁေႃ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်းလႆႈ ပေႃးၼႆဝႃႈ တၢင်ႇႁူဝ်လူင် ပဵၼ်ၸဝ်ႈသၵ်းတေၶျႃႉပၼ် သူးတေႃႇလၢပ်ႈတေႃႇဝႃႈၼင်ႇၼႆယူႇယဝ်ႉ။ သင်ဝႃႈပဵၼ်ၵူၼ်းတႆးၶုတ်းလႆႈ ပေႃးၼႆဝႃႈ တၵ်းတေပၼ်ဢယႃႇဢဵင်ႇသႄႉ ၵႅမ်မိူင်းဝႃႈၼင်ႇၼႆယူႇယဝ်ႉ။ ၼၢင်းယိင်းဢမ်ႇမီးၸဝ်ႈမီးၽူဝ် ပေႃးၼႆဝႃႈ တၵ်းတေမျွၵ်ႈႁဵတ်းၼၢင်းၸုမ်ႈၸႂ်မိူင်း ဢိၵ်ႇၵမႁေႇတေႇဝီႇလူင် ဝႃႈၼင်ႇၼႆယူႇယဝ်ႉဝႃႈ။ ႁႂ်ႈပေႃးလႆႈႁူႉလႆႈငိၼ်းၼၼ်ႉ တၢင်ႇႁူဝ်လူင်ပဵၼ်ၸဝ်ႈ ၸင်ႇမီးၶေႃႈၵႂၢမ်းပူင်လူင်းမႃး ဝႃႈၼင်ႇၼႆယူႇယဝ်ႉ။ ၵႂႃႇၵႂႃႇၵမ်းၼႆႉ ဢၢႆႈၶဝ်ဢိူၺ်း။ ငိၼ်းၼၼ်ႉ တၢင်ႇႁူဝ်လူင်ပဵၼ်ၸဝ်ႈ ၸင်ႇမီးၶေႃႈၵႂၢမ်းပူင်လူင်းမႃး ဝႃႈၼင်ႇၼႆယူႇယဝ်ႉ။ ၵႂႃႇၵႂႃႇၵမ်းၼႆႉ ဢၢႆႈၶဝ်ဢိူၺ်း။